ການຕັດສິນໃຈນັ້ນມີຄວາມສຳຄັນຢູ່ສອງປະການຄື ໜຶ່ງ ການໄມ່ຕັດສິນໃຈ ໄດ້ແກ່ຄວາມລັງເລໄມ່ແນ່ນອນ ເປັນຄວາມເສຍຫາຍກັ້ນທາງຄວາມສຳເລັດໃນກິດຈະການທຸກຢ່າງ, ແມ້ໃນທາງພະພຸດທະສາສະໜາເອງກໍຍັງຕຳໜິ ຄືຄວາມລັງເລໃຈນັ້ນ ພະພຸດທະເຈົ້າຊົງຈັດໄວ້ໃນພວກນິວອນ ຊຶ່ງເປັນເຄື່ອງກັ້ນທາງຄວາມຈະເລີນ. ທາງພະຮຽກວ່າວິຈິກິດສາ, ຄວາມລັງເລໄມ່ແນ່ໃຈ ທຳໃຫ້ເວລາຂອງຊີວິດເສຍໄປເປລ່າໆ. ຄົນທີ່ປ່ອຍໃຊ້ຊີວິດລ່ວງໄປ ບາງທີຕະຫຼອດຊີວິດ ໄມ່ໄດ້ທຳອະໄລໃຫ້ເປັນປະໂຫຍດເລີຍນັ້ນ ສ່ວນມາກທີ່ສຸດເນື່ອງຈາກການໄມ່ຕັດສິນໃຈ. ເພາະສະນັ້ນການຕັດສິນໃຈຈຶ່ງເປັນເລື່ອງສຳຄັນມາກ. ສອງ ການຕັດສິນໃຈຜິດໄປ ກໍເປັນຄວາມສຳຄັນມາກເໝືອນກັນ, ເພາະຖ້າຕັດສິນໃຈຜິດກໍເປັນການເລືອກເອົາທາງທີ່ຜິດ, ເຮົາຈະທຳຜິດໄປ ແລະ ບາງທີການກະທຳຜິດນັ້ນເປັນໂດຍໄມ່ຕັ້ງໃຈ, ເຮົາຢາກຈະທຳດີ ແຕ່ການຕັດສິນໃຈເລືອກທາງຜິດ ທຳໃຫ້ການກະທຳຂອງເຮົາຜິດໄປໝົດ. ແຕ່ການຕັດສິນໃຈຖືກ ເປັນທາງແຫ່ງຄວາມສຳເລັດຢ່າງດີງາມ. ດ້ວຍເຫດນີ້ຈຶ່ງໄດ້ກ່າວມາຂ້າງຕົ້ນວ່າ ການຕັດສິນໃຈມີຄວາມສຳຄັນເຖິງສອງປະການຄື ຄົນເຮົາຈະໄມ່ຕັດສິນໃຈນັ້ນໄມ່ໄດ້, ຄົນເຮົາຕ້ອງຕັດສິນໃຈ, ນີ້ເປັນປະການໜຶ່ງ ແລະ ອີກປະການໜຶ່ງ ການຕັດສິນໃຈນັ້ນຈະຕ້ອງຕັດສິນໃຈໃຫ້ຖືກ, ໄມ່ຕັດສິນໃຈໃຫ້ຜິດ. ເພາະສະນັ້ນ ເລື່ອງຕັດສິນໃຈຈຶ່ງເປັນເລື່ອງຍາກມາກທຸກການທຸກສະໄໝທຸກຂະນະ. ໃນຊີວິດປະຈຳວັນຂອງເຮົາ, ເຮົາມີຄວາມຈຳເປັນຕ້ອງຕັດສິນໃຈ. ເຮົາຢູ່ໃນບົດບັງຄັບແຫ່ງຄວາມເປັນໄປໃນຊີວິດວ່າ ເຮົາຈະຕ້ອງຕັດສິນ ແລະ ຕ້ອງຕັດສິນໃຫ້ຖືກດ້ວຍ. ການໄມ່ຕັດສິນໃຈເປັນຄວາມລົ້ມເຫຼວ ແລະ ການຕັດສິນໃຈຜິດເປັນການລົ້ມລະລາຍ. ການແກ້ໄຂໃນປະການຕົ້ນໄມ່ຍາກນັກ ຄືພຽງແຕ່ຫັດຕົວເອງໃຫ້ເປັນຄົນຕັດສິນໃຈ, ໄມ່ຍໍ້ຍົ້ນລັງເລ, ປາສະຈາກຄວາມແນ່ນອນ. ການຝຶກນິໄສຢ່າງນີ້ໄມ່ຍາກນັກ, ຕ້ອງການຄວາມກ້າຫານ ແລະ ຄວາມມານະພະຍາຍາມພຽງເລັກນ້ອຍ, ກໍພໍຈະຝຶກຕົວຂອງເຮົາໃຫ້ມີລັກສະນະເປັນຄົນຕັດສິນໃຈໄດ້. ແຕ່ຄວາມຍາກລຳບາກຢູ່ໃນປະການທີສອງ ຄືວ່າຈະຕັດສິນໃຈຢ່າງໃດ. ກິດຈະການບາງຢ່າງ ຫຼື ບັນຫາບາງເລື່ອງ ຊຶ່ງມີຫຼັກວິຊາ ແລະ ເຫດຜົນຢູ່ພ້ອມມູນແລ້ວ, ເຮົາອາດຈະຕັດສິນໃຈໄດ້ງ່າຍ, ຄືທຳໄປໃນທາງທີ່ມີເຫດຜົນ, ໃນທາງທີ່ເຊື່ອວ່າຖືກຕ້ອງ. ແຕ່ມີຢູ່ໄມ່ນ້ອຍເລື່ອງ, ແມ້ໃນບັນຫາປະຈຳຊີວິດຂອງເຮົາ ທີ່ທຳໃຫ້ເກີດຂໍ້ສົງໄສ, ໄມ່ແນ່ວ່າຈະຄວນຕັດສິນໃຈທາງໃດ. ບັນຫາບາງເລື່ອງເປັນບັນຫາຍາກລຳບາກ, ໄມ່ມີຫຼັກວິຊາ, ກົດເກນ ຫຼື ເຫດຜົນທີ່ຈະຊ່ວຍໃຫ້ເຮົາຕັດສິນໃຈໄດ້ງ່າຍ. ແມ້ສົມເດັດພະສຳມາສຳພຸດທະເຈົ້າ ຊຶ່ງຊົງເປັນນັກເຫດຜົນ ແລະ ຊົງສອນໃຫ້ເຄົາລົບຕໍ່ເຫດຜົນ, ກໍຍັງຊົງຮັບວ່າ ເລື່ອງເຫດຜົນນັ້ນເປັນເລື່ອງຍາກລຳບາກ. ບາງທີເຮົາໄມ່ສາມາດຈະເອົາເຫດຜົນມາເປັນເຄື່ອງຕັດສິນໃຈໄດ້, ເພາະຄິດໄມ່ອອກວ່າການກະທຳຢ່າງນີ້ຈະເກີດຜົນຢ່າງໃດ. ພະພຸດທະເຈົ້າຈຶ່ງໄດ້ຊົງໃຫ້ຫຼັກໄວ້ຂໍ້ໜຶ່ງ ຊຶ່ງເປັນຫຼັກການທີ່ດີມາກ ຄືວ່າ ຖ້າເຮົາຢູ່ໃນທາງສອງແພຮ່ງ, ມີທາງໃຫ້ເຮົາເລືອກທຳໄດ້ສອງທາງ ແລະ ເມື່ອຕຶກຕຣອງຢ່າງລະອຽດຖີ່ຖ້ວນແລ້ວ ກໍຍັງໄມ່ຮູ້ວ່າຈະທຳທາງໃດດີ, ຊົງສອນໃຫ້ເຮົາພິນິດພິຈາລະນາວ່າ ທາງໃດທີ່ທຳໄປແລ້ວ ເຮົາຈະໄມ່ເສຍໃຈພາຍຫຼັງ, ກໍໃຫ້ເລືອກເອົາທາງນັ້ນ. ຄຳສອນຂອງສົມເດັດພະສຳມາສຳພຸດທະເຈົ້າໃນຂໍ້ນີ້ ເປັນຫຼັກອັນດີຍິ່ງ. ຄົນເຮົາອາດຈະທຳຜິດ, ອາດຈະຕັດສິນໃຈຜິດ, ເພາະເປັນເລື່ອງຍາກ, ຫາເຫດຜົນອັນຖືກຕ້ອງຖ່ອງແທ້ໄມ່ໄດ້. ແຕ່ຖ້າທຳດ້ວຍຄວາມສຸດຈະລິດໃຈ, ທຳໃນທາງດີທີ່ສຸດທີ່ສາມາດຈະທຳໄດ້ເຊັ່ນນີ້, ແມ້ຈະທຳຜິດໄປ, ເຮົາກໍໄມ່ເສຍໃຈພາຍຫຼັງ, ເພາະເຮົາໄດ້ທຳຢ່າງດີທີ່ສຸດແລ້ວ. ແລະ ໂດຍປົກກະຕິການໃຊ້ວິທີຄິດຢ່າງທີ່ພະພຸດທະເຈົ້າຊົງສອນນີ້ ມັກຈະຊ່ວຍໃຫ້ເຮົາຕັດສິນໃຈຖືກມາກກວ່າຜິດ. ສົມມຸດວ່າເຮົາຮັບລາຊະການ, ມີຕຳແໜ່ງໜ້າທີ່ ແລະ ໄດ້ເງິນເດືອນລ້ຽງຊີບຢູ່ແລ້ວ, ແຕ່ດ້ວຍເຫດໃດເຫດໜຶ່ງ ເຮົາເກີດຄວາມເບື່ອໜ່າຍ, ໄມ່ຢາກທຳງານອັນນັ້ນ, ຢາກຈະປ່ຽນໄປທຳງານອື່ນ, ເຊັ່ນ ຢາກຈະອອກຈາກລາຊະການມາປະກອບກິດສ່ວນຕົວ. ຮຽກວ່າເຮົາຢູ່ໃນລະຫວ່າງທາງສອງແພຮ່ງ, ເຮົາໄມ່ຮູ້ຈະຕັດສິນໃຈໃນທາງໃດ, ເຮົາຍັງໄມ່ຮູ້ແນ່ນອນວ່າຜົນຈະເກີດຂຶ້ນຢ່າງໃດ. ຢູ່ໃນທີ່ເດີມຈະດີກວ່າ ຫຼື ປ່ຽນແປງຄວາມເປັນໄປຈະດີກວ່າ. ເມື່ອໄມ່ແນ່ວ່າຈະຕັດສິນຢ່າງໃດ, ກໍລອງໃຊ້ຫຼັກຂອງພະພຸດທະເຈົ້າ, ຄືໃຫ້ລອງຄິດວ່າ ຖ້າເຮົາຢູ່ໃນລາຊະການຕໍ່ໄປ, ເຮົາຈະເສຍໃຈພາຍຫຼັງຫຼືໄມ່? ຫຼືຖ້າເຮົາອອກຈາກລາຊະການໄປປະກອບກິດສ່ວນຕົວ, ເຮົາອາດຈະເສຍໃຈພາຍຫຼັງຫຼືໄມ່? ຫຼືຖ້າຈະເກີດຄວາມເສຍໃຈທັງສອງທາງ, ກໍລອງປຽບທຽບກັນດູວ່າ ທາງໄຫນຈະມາກກວ່າກັນ. ອັນທີ່ຈິງຫຼັກຂອງພະພຸດທະເຈົ້າໃນຂໍ້ນີ້ ໃຊ້ໄດ້ໃນທຸກກໍລະນີ ໄມ່ວ່າຈະທຳສິ່ງໃດ ແລະ ເປັນຫຼັກທີ່ສອນໃຫ້ເຮົາລະລຶກເຖິງການພາຍໜ້າ, ໃຫ້ເຮົານຶກເຖິງການໄກລ, ນຶກເຖິງອະນາຄົດ ແລະ ໄມ່ທຳອະໄລທີ່ຈະທຳໃຫ້ເຮົາຕ້ອງເສຍໃຈໃນພາຍໜ້າ. ວິທີຄິດຕາມຫຼັກຂອງພະພຸດທະເຈົ້າອາດຈະຄິດໄດ້ຢ່າງນີ້ຄື ຂໍ້ທີ 1 ເຮົາຄິດວ່າຈະເລືອກເອົາທາງໃດ, ເຮົາຈຶ່ງຈະໄມ່ເສຍໃຈພາຍຫຼັງ. ຂໍ້ທີ 2 ເມື່ອໄດ້ພົບທາງຊຶ່ງເຮົາແນ່ໃຈວ່າ ຖ້າເລືອກເອົາແລ້ວ ເຮົາຈະໄມ່ເສຍໃຈພາຍຫຼັງແລ້ວ, ໃຫ້ເຮົາຕັ້ງບັນຫາຕໍ່ໄປອີກຂໍ້ໜຶ່ງ. ສົມມຸດວ່າເຮົາເລືອກເອົາທາງນີ້ ແລ້ວໄປປາກົດວ່າເຮົາເລືອກຜິດໄປ, ເຮົາຈະເສຍໃຈພາຍຫຼັງຫຼືໄມ່? ຖ້າເຮົາແນ່ໃຈວ່າ ເຖິງແມ້ຈະປາກົດວ່າເຮົາຕັດສິນໃຈຜິດໄປ ກໍຈະໄມ່ເສຍໃຈພາຍຫຼັງເຊັ່ນນີ້, ກໍຕ້ອງນັບວ່າເປັນການຕັດສິນໃຈຢ່າງດີທີ່ສຸດ. ທາງຈິດຕະວິທະຍາຂອງຝຣັ່ງ ເຂົາໃຫ້ຫຼັກສຳລັບປູກກຳລັງຄວາມຄິດໃນທາງຕັດສິນໃຈໄວ້ສາມປະການຄື 1. ຄວາມຄິດເລືອກ ຮຽກວ່າ selective thinking ສະກົດ SELECTIVE THINKING. 2. ຄວາມຄິດຢືນຢັນ ຮຽກວ່າ affirmative thinking ສະກົດ AFFIRMATIVE THINKING. 3. ຄວາມຄິດສ້າງ ຮຽກວ່າ constructive thinking ສະກົດ CONSTRUCTIVE THINKING. ຄວາມຄິດທັງສາມປະການນີ້ ວິທີໃຊ້ຜິດກັນກັບຫຼັກທາງພະພຸດທະສາສະໜາ. ກ່າວຄືຫຼັກທາງພະພຸດທະສາສະໜາທີ່ກ່າວມາຂ້າງຕົ້ນນັ້ນ ສຳລັບໃຊ້ໃນເວລາທີ່ຈຳເປັນຕ້ອງຕັດສິນໃຈໃນບັນຫາເລື່ອງໜຶ່ງເລື່ອງໃດ, ແຕ່ຫຼັກສາມປະການຊຶ່ງເປັນຈິດຕະວິທະຍາຂອງຝຣັ່ງດັ່ງກ່າວຂ້າງຕົ້ນນັ້ນ ເປັນວິທີຝຶກຝົນ ເພື່ອສ້າງສະມັດຕະພາບໃນການຕັດສິນໃຈໃຫ້ຖືກຕ້ອງ. ກ່າວຢ່າງງ່າຍໆກໍຄື ເຮົາຝຶກຝົນມັນສະໝອງ ຫຼື ກຳລັງຄວາມຄິດຂອງເຮົາໄວ້ໃຫ້ແຄ່ວຄ່ອງວ່ອງໄວ, ເມື່ອຕ້ອງການຈະໃຊ້ສຳລັບຕັດສິນໃຈ ກໍໃຊ້ໄດ້ທັນທີ ແລະ ອາດຈະຕັດສິນໃຈໄດ້ຖືກຕ້ອງ ໂດຍອາໄສສະມັດຕະພາບທີ່ເຮົາໄດ້ສ້າງໄວ້. ໃນຂໍ້ທີ 1 ຄື ຄວາມຄິດເລືອກ ຫຼື ທີ່ຮຽກວ່າ selective thinking ນັ້ນ, ເຂົາສອນວ່າໃຫ້ເຮົາຫັດຕົວເຮົາເປັນຄົນຄິດເລືອກໄວ້ສະເໝີ. ເມື່ອເຮົາພົບຂອງຫຼາຍສິ່ງກໍໃຫ້ຄິດວ່າ ຖ້າຈະໃຫ້ເລືອກເອົາສິ່ງໜຶ່ງ, ເຮົາຈະເລືອກເອົາອັນໄຫນ? ຍົກຕົວຢ່າງເຊັ່ນ, ເຮົາເດີນຜ່ານໜ້າຮ້ານຂາຍລອງເທົ້າ, ພົບລອງເທົ້າ ຊຶ່ງຮ້ານຈັດວາງໄວ້ຫຼາຍຢ່າງຫຼາຍຊະນິດ. ແທນທີ່ເຮົາຈະດູຊົມຄວາມສວຍງາມຂອງລອງເທົ້ານັ້ນຢ່າງເພີດເພີນ ຫຼື ດູຊົມໂດຍໄມ່ມີຄວາມໝາຍອະໄລ, ໃຫ້ເຮົາຕັ້ງຄວາມຄິດເລືອກ ຫຼື selective thinking ຄືຄິດວ່າຖ້າຈະໃຫ້ເຮົາເລືອກເອົາຄູ່ໜຶ່ງ, ເຮົາຈະເລືອກເອົາຄູ່ໄຫນ? ວິທີນີ້ອາດຈະໃຊ້ໄດ້ທຸກໆຢ່າງ, ໄມ່ວ່າໃນການພົບປະເຫັນຂອງ, ເຫັນຄົນ ຫຼື ເຫັນວັດຖຸສິ່ງໃດ. ຖ້າມີຢູ່ຫຼາຍຢ່າງຫຼາຍອັນ, ໃຫ້ເຮົາລອງຄິດວ່າ ຈະໃຫ້ເຮົາເລືອກເອົາ, ເຮົາຈະເລືອກເອົາອັນໄຫນ? ນອກຈາກວັດຖຸດັ່ງກ່າວຂ້າງຕົ້ນ, ຖ້າເຮົາໄດ້ພົບເຫັນ ຫຼື ໄດ້ສຶກສາວິທີການບາງຢ່າງ, ໃຫ້ເຮົາຄິດວ່າ ຖ້າຈະໃຫ້ເຮົາເລືອກເອົາຢ່າງໜຶ່ງ, ເຮົາຈະເລືອກເອົາຢ່າງໃດ ຫຼື ທາງໃດ? ເຊັ່ນ ການເປັນທະຫານ, ມີຫຼາຍໝູ່ຫຼາຍເຫຼົ່າ, ໃຫ້ເຮົາລອງຄິດວ່າ ຖ້າເຮົາຈະຕ້ອງເປັນທະຫານ, ຈະເລືອກເປັນທະຫານອະໄລ? ຄວາມຄິດເລືອກ ຫຼື selective thinking ນີ້ອາດໃຊ້ໄດ້ຈົນກະທັ່ງເຖິງສິ່ງສົມມຸດ. ເຊັ່ນ ສົມມຸດວ່າຖ້າເຮົາຈະຕ້ອງກາຍເປັນນົກຕົວໜຶ່ງ, ເຮົາຈະເລືອກເປັນນົກອະໄລ? ຖ້າເຮົາຈະຕ້ອງກາຍເປັນຕົ້ນໄມ້ຊະນິດໜຶ່ງ, ເຮົາຈະເລືອກເປັນຕົ້ນອະໄລ? ຖ້າເຮົາຈະເລືອກທີ່ຢູ່ໄດ້ຕາມຊອບໃຈ, ເຮົາຈະເລືອກທີ່ໄຫນ? ດັ່ງນີ້ເປັນຕົ້ນ. ຄວາມຄິດເລືອກ ຫຼື selective thinking ດັ່ງວ່ານີ້, ເຈົ້າຕຳລາທາງຈິດຕະວິທະຍາຢືນຢັນວ່າ ຈະຊ່ວຍສ້າງສະມັດຕະພາບໃນການຕັດສິນໃຈໃຫ້ແກ່ເຮົາ. ຄືເມື່ອເຖິງຄາວຈຳເປັນທີ່ເຮົາຈະຕ້ອງຕັດສິນໃຈເລືອກທາງໜຶ່ງທາງໃດ, ເຮົາຈະໄດ້ມີສະມັດຕະພາບໃນທາງຕັດສິນໃຈເລືອກໄດ້ດີກວ່າທີ່ໄມ່ເຄີຍຝຶກຫັດໄວ້. ຂໍ້ແນະນຳຂອງເຈົ້າຕຳລາໃນເລື່ອງນີ້, ເມື່ອລອງຄິດດູກໍຈະແລເຫັນວ່າ ມີເຫດຜົນທາງວິທະຍາການຢູ່ເປັນອັນມາກ. ໃນຂໍ້ທີ 2 ຄືຄວາມຄິດຢືນຢັນ ຫຼື ທີ່ຮຽກວ່າ affirmative thinking ນັ້ນ, ເຮົາໄດ້ຊາບຢູ່ແລ້ວວ່າ ຄວາມຄິດຂອງມະນຸດເຮົາມີຢູ່ສອງທາງ. ເມື່ອໄດ້ພົບບັນຫາອະໄລເຂົ້າທາງໜຶ່ງ ຄືຄິດວ່າຈະທຳ, ອີກທາງໜຶ່ງຄືຄິດວ່າໄມ່ທຳ. ເຮົາຢາກຈະທຳອະໄລ, ຖ້າປະສົບຂໍ້ຂັດຂ້ອງກີດຂວາງ, ກໍມັກຈະນຶກໜັກໄປໃນທາງທີ່ໄມ່ທຳ, ຊຶ່ງເປັນຄວາມຄິດທີ່ຮຽກວ່າ Negative Thinking ໂດຍເຂົ້າໃຈວ່າໄມ່ທຳເສຍດີກວ່າ. ແຕ່ຄວາມຄິດໃນທາງນີ້ເປັນທາງທີ່ໃຊ້ໄມ່ໄດ້, ເພາະເທົ່າກັບຄວາມລັງເລໃຈນັ້ນເອງ. ເຮົາຈະຕ້ອງຫັດຄວາມຄິດໄປອີກທາງໜຶ່ງ, ຄືໃນທາງທີ່ຕ້ອງທຳໃຫ້ໄດ້, ເປັນຄວາມຄິດຢືນຢັນທີ່ຮຽກວ່າ Affirmative Thinking. ເມື່ອເຮົາຝຶກຕົວຂອງເຮົາໃຫ້ມີນິໄສໃນທາງຄິດຢືນຢັນແລ້ວ, ນິໄສຕັດສິນໃຈໄມ່ໂລເລກໍຈະມີຂຶ້ນຕາມກັນ. ໃນຂໍ້ທີ 3 ຄືຄວາມຄິດສ້າງ ຫຼືທີ່ຮຽກວ່າ Constructive Thinking ນັ້ນ ໝາຍເຖິງວ່າ ຄວາມຄິດຂອງຄົນເຮົາມີຢູ່ສອງຢ່າງ. ຢ່າງໜຶ່ງເປັນຄວາມຄິດໃນທາງສ້າງ, ອີກຢ່າງໜຶ່ງເປັນຄວາມຄິດໃນທາງທຳລາຍ ທີ່ຮຽກວ່າ Destructive Thinking. ຜູ້ທີ່ມີຄວາມຄິດໃນທາງສ້າງ ຍ່ອມມີຄວາມຄິດຄຳນຶງທີ່ຈະເຫັນຄວາມຈະເລີນກ້າວໜ້າ, ຄວາມຜາສຸກຂອງຄົນທັງຫຼາຍ, ໄມ່ສະເພາະແຕ່ຕົວເອງ. ໄມ່ຢາກເຫັນສິ່ງໜຶ່ງສິ່ງໃດຊຸດໂຊມ ຫຼືຖືກທຳລາຍໄປ, ຢາກຈະຮັກສາໄວ້ ຫຼືສ້າງຂອງໃໝ່ຂຶ້ນມາ. ຄວາມຄິດຄວາມເຫັນ ຫຼືຖ້ອຍຄຳທີ່ບຸກຄົນຊະນິດນີ້ພູດອອກມາ ຍ່ອມເປັນທາງທີ່ຈະກໍ່ໃຫ້ເກີດຄຸນປະໂຫຍດ, ແຕ່ຕົງກັນຂ້າມ, ບຸກຄົນທີ່ມີຄວາມຄິດໃນທາງທຳລາຍນັ້ນ ເປັນຄົນເຫັນແກ່ຕົວ. ຖ້າຈະເປັນປະໂຫຍດແກ່ຕົວເອງແລ້ວ, ແມ້ຈະມີອັນຕະລາຍຄວາມເສຍຫາຍຢ່າງໃດຢ່າງໃດເກີດຂຶ້ນແກ່ຜູ້ອື່ນສັກພຽງໃດ, ກໍໄມ່ມີຄວາມເມດຕາປານີ, ດູເໝືອນຈະພໍໃຈເສຍດ້ວຍຊ້ຳ. ມີຄົນເປັນອັນມາກທີ່ຊອບດູໄຟໄໝ້, ພໍໄຟດັບກໍເສຍດາຍ, ຢາກໃຫ້ໄໝ້ຕໍ່ໄປອີກ, ເພາະເປັນຂອງສະໜຸກ. ເຮົາຈະເຫັນໄດ້ວ່າ ຄວາມຄິດຂອງຄົນໃນທາງທຳລາຍນັ້ນ ມີຢູ່ໄມ່ໃຊ່ເລັກນ້ອຍ. ຜູ້ມີຄວາມຄິດໃນທາງທຳລາຍມັກເປັນຄົນຕ່າງຊາດ, ຊອບຕິສິ່ງທີ່ຄົນອື່ນທຳ, ເຫັນຄວາມໄມ່ດີໄປທຸກຢ່າງ, ແຕ່ຕົວເອງກໍໄມ່ຮູ້ວ່າຈະທຳໃຫ້ດີໄດ້ຢ່າງໃດ, ຫຼືຖ້າປ່ອຍໃຫ້ທຳເອງກໍທຳໄມ່ໄດ້, ແຕ່ກໍຍັງຊອບຕິ. ສ່ວນບຸກຄົນທີ່ມີຄວາມຄິດໃນທາງສ້າງນັ້ນ ອາດຈະເປັນນັກຕິເໝືອນກັນ, ແຕ່ເມື່ອຕິແລ້ວກໍບອກໄດ້ວ່າທຳຢ່າງໃດຈຶ່ງຈະດີ, ຊຶ່ງຖ້າໃຫ້ເຂົາທຳ, ເຂົາຈະທຳໄດ້ຢ່າງທີ່ເຂົາວ່າ. ເລື່ອງຄວາມຄິດໃນທາງສ້າງນີ້ ໄດ້ກ່າວມາສ່ວນໜຶ່ງແລ້ວ ໃນຕອນທີ່ວ່າດ້ວຍສະມາທິ. ເຮົາຈະເຫັນໄດ້ວ່າ ຄວາມຄິດໃນທາງສ້າງມີປະໂຫຍດຫຼາຍປະການ, ເຊັ່ນ ສະມາທິຊ່ວຍການຕັດສິນໃຈໃຫ້ຖືກຕ້ອງ ແລະ ຍັງຈະເປັນປະໂຫຍດໃນທາງອື່ນອີກ. ເພາະສະນັ້ນ, ການປູກນິໄສຂອງເຮົາໃຫ້ເປັນຄົນຄິດໃນທາງສ້າງໄວ້ສະເໝີ ຍ່ອມເປັນລັກສະນະອັນດີ ແລະ ເຫັນເປັນຄຸນປະໂຫຍດ. ເປັນຄວາມແປກປະຫຼາດຢູ່ເໝືອນກັນທີ່ມີມະນຸດໄມ່ນ້ອຍໃນໂລກນີ້ ຊອບແລເຫັນການພັງທະລາຍ, ໄພພິບັດ, ຢາກເຫັນເຫດຮ້າຍ, ຂ້າຟັນກັນຕາຍ ຫຼື ການທົນທຸກຂະເວທະນາຂອງຄົນທັງຫຼາຍຊຶ່ງມິໃຊ່ຕົນເອງ. ແລະ ເຮົາເຫັນຢູ່ວ່າ ຄວາມຄິດອັນນີ້ເປັນຄວາມຄິດທີ່ໄມ່ດີ, ກໍໄດ້ລົງໂທດຄົນຊະນິດນີ້ ໂດຍທຳໃຫ້ກຳລັງຄວາມຄິດເປັນໄປໃນທາງທີ່ໄມ່ດີດ້ວຍເໝືອນກັນ. ບຸກຄົນທີ່ເປັນດັ່ງນີ້ ໄມ່ສາມາດຈະສ້າງສະມາທິ ຫຼື ມີກຳລັງຄວາມຄິດໃນທາງຕັດສິນໃຈ. ແມ້ໃນການປະກອບກິດສ່ວນຕົວຂອງເຂົາເອງ, ເຂົາກໍອາດຈະຕັດສິນໃຈຜິດໆໄດ້. ຄວາມວິບັດ ຫຼື ວິນາສະໄພທີ່ເຮົາຊອບດູຊອບເຫັນເກີດຂຶ້ນແກ່ບຸກຄົນອື່ນນັ້ນ, ໃນທີ່ສຸດກໍຈະເກີດແກ່ຕົວຂອງເຂົາເອງ. ມີເຈົ້າຕຳລາອີກບາງຄົນໃຫ້ຫຼັກເລື່ອງການຕັດສິນໃຈໄວ້, ຊຶ່ງພໍຈະລວບລວມມາໄດ້ດັ່ງຕໍ່ໄປນີ້. ໃນປະການຕົ້ນ, ເຂົາໃຫ້ຫຼັກວ່າ ການທີ່ເຮົາຈະຕັດສິນໃຈຖືກຕ້ອງ, ເຮົາຈຳເປັນຕ້ອງຄົ້ນຫາຄວາມຈິງໃຫ້ພົບ. ເລື່ອງຄົ້ນຫາຄວາມຈິງກໍເປັນບັນຫາໃຫຍ່ອັນໜຶ່ງ. ຫຼັກປລັດຍາທຸກທາງຍ່ອມຖືຄວາມຈິງເປັນສິ່ງສຳຄັນ ແລະ ການທີ່ຈະວາງຫຼັກວິຊາທາງປລັດຍາທາງໃດໆກໍດີ ຍ່ອມຈະຕ້ອງຄົ້ນຫາຄວາມຈິງໃຫ້ພົບເສຍກ່ອນ. ການທີ່ພະພຸດທະເຈົ້າຕ້ອງຊົງໃຊ້ເວລາເຖິງ 6 ປີ ເພື່ອການຄົ້ນຄວ້າ ກໍເປັນເລື່ອງຫາຄວາມຈິງນີ້ເອງ. ແລະ ເມື່ອໄດ້ຕັດສະຮູ້ເປັນອົງພະພຸດທະເຈົ້າ ກໍຊົງຮຽກສິ່ງຊຶ່ງພະອົງຄົ້ນຄວ້າໄດ້ວ່າ ອະລິຍະສັດ ແປວ່າ ຄວາມຈິງຢ່າງປະເສີດ. ຄວາມຈິງເປັນສິ່ງທີ່ຊ່ອນເຮ້ນ ແລະ ຄົ້ນຫາໄດ້ໂດຍຍາກ. ມີສິ່ງທັງຫຼາຍມາກມາຍຫຼາຍຢ່າງທີ່ຄອຍຈະເປັນສາກກາງກັ້ນກຳບັງຄວາມຈິງໄວ້, ແລະ ການທີ່ເຮົາຫາຄວາມຈິງໄມ່ພົບນີ້ ທຳໃຫ້ເຮົາຕັດສິນໃຈຜິດໄປ. ສະນັ້ນພວກເຈົ້າຕຳລາທັງຫຼາຍຈຶ່ງພະຍາຍາມວາງຫຼັກວິທີການຄົ້ນຫາຄວາມຈິງ. ຫຼັກເບື້ອງຕົ້ນເຂົາວາງໄວ້ສາມປະການຄື ໜຶ່ງ ໃຫ້ເປີດຫົວໃຈເຮົາໄວ້ຢ່າງກວ້າງທີ່ຈະຮັບຄວາມຈິງ, ໄມ່ທຳຕົນເປັນຄົນໃຈແຄບ. ເລື່ອງໃຈກວ້າງໃຈແຄບນີ້ ມີຄວາມໝາຍໃນເລື່ອງການຕ້ອນຮັບຄວາມຈິງມາກກວ່າທາງອື່ນ. ຄົນທີ່ຮຽກກັນວ່າໃຈແຄບນັ້ນ ມີນິໄສໄມ່ຊອບຟັງສິ່ງຊຶ່ງຈະເປັນຄວາມຈິງ, ໂດຍເຂົ້າໃຈເສຍວ່າ ຕົວເຮົາຮູ້ຄວາມຈິງໝົດທຸກຢ່າງແລ້ວ, ໃຄຈະເອົາຫຼັກຖານພິສູດອະໄລມາໃຫ້ອີກກໍໄມ່ຢາກຟັງ. ເຮົາຈະໄດ້ພົບລັກສະນະອັນນີ້ບ່ອຍໆໃນບຸກຄົນທີ່ເຂົ້າໃຈວ່າຕົວສະຫຼາດ, ສາມາດຮູ້ອະໄລໝົດແລ້ວ ແລະ ປິດຊ່ອງໃນດວງໃຈທີ່ຈະຮັບຟັງຄວາມຈິງ. ຖ້າລອງຄິດດູໃຫ້ດີ, ເຮົາຈະເຫັນໄດ້ວ່າ ລັກສະນະອັນນີ້ເປັນຄວາມເສື່ອມເສຍແກ່ຕົວເຮົາເອງ, ໂດຍສະເພາະຜູ້ທີ່ມີຕຳແໜ່ງໜ້າທີ່ສຳຄັນ, ມີຄວາມຮັບຜິດຊອບຍິ່ງໃຫຍ່. ການປິດຊ່ອງຫົວໃຈໄມ່ຮັບຄວາມຈິງ ຫຼື ເປີດໄວ້ຢ່າງແຄບ ຍ່ອມຈະນຳຄວາມລົ້ມຈົມລົ້ມເຫຼວມາສູ່ຕົວເຮົາເອງ. ແຕ່ການເປີດຊ່ອງໄວ້ຢ່າງກວ້າງສຳລັບຟັງຄວາມຈິງນັ້ນ ເປັນທາງທີ່ຈະຊ່ວຍຕົວເອງ. ສອງ ຢ່າປ່ອຍໃຫ້ຜົນປະໂຫຍດ ຫຼື ຄວາມໄດ້ເສຍສ່ວນຕົວ ເປັນເຫດທຳຄວາມເອນອຽງໃນການຕັດສິນໃຈວິນິດໄສຄວາມຈິງ. ເຮົາຊາບຢູ່ແລ້ວວ່າ ໃນວິທີພິຈາລະນາຂອງສານ ໄມ່ຍອມໃຫ້ຜູ້ມີສ່ວນໄດ້ເສຍໃນຄະດີ ທຳໜ້າທີ່ພິຈາລະນາພິພາກສາຄະດີ. ແມ້ເປັນບຸກຄົນທີ່ໄດ້ຮັບການອົບຮົມຢ່າງດີໃນທາງຍຸຕິທຳ, ກົດໝາຍຍັງຕ້ອງຫ້າມໄວ້, ເພາະເຫັນກັນຢູ່ວ່າ ຜົນປະໂຫຍດ ແລະ ຄວາມໄດ້ເສຍສ່ວນຕົວນັ້ນ ອາດຈະທຳໃຫ້ມະນຸດໄມ່ຍອມຮັບຟັງຄວາມຈິງ ແລະ ໃນກິດຈະການທົ່ວໄປກໍເຊັ່ນດຽວກັນ. ຖ້າມີຄົນມາບອກເຮົາວ່າ ຄົນຄົນໜຶ່ງເປັນຄົນໂກງ, ຖ້າຜະເອີນຄົນນັ້ນເປັນພວກຍາດພີ່ນ້ອງທີ່ໃກ້ຊິດຂອງເຮົາ, ເຮົາມັກຈະສັນນິຖານໄວ້ກ່ອນວ່າໄມ່ຈິງ, ແລ້ວກໍມັກຈະປິດທາງທີ່ຈະຟັງເລື່ອງລາວໃຫ້ຮູ້ຄວາມຈິງຕໍ່ໄປ. ຄົນບາງຄົນຊອບເຊື່ອໄປໃນທາງທີ່ວ່າ ຄວາມຈິງຈະມີແຕ່ສະເພາະໃນເລື່ອງທີ່ເປັນປະໂຫຍດແກ່ຕົວເທົ່ານັ້ນ. ສິ່ງທີ່ຈະເປັນຜົນເສຍແກ່ຕົວນັ້ນ ໄມ່ຍອມເຊື່ອວ່າເປັນຄວາມຈິງ. ທັງນີ້ເປັນເລື່ອງຂອງຄວາມເອນອຽງ ຊຶ່ງມັກມີຢູ່ສະເໝີໃນມະນຸດເຮົາ ແລະ ຄວາມເອນອຽງອັນນີ້ຍ່ອມຈະຕັດທາງໄມ່ໃຫ້ເຮົາຄົ້ນຫາຄວາມຈິງໄດ້. ສາມ ເຂົາສອນໃຫ້ເຮົາປູກນິໄສເປັນຄົນປາດຖະໜາຫາຄວາມຈິງຢູ່ສະເໝີ, ເພາະວ່າມີຄົນເປັນອັນມາກ ອາດເປັນດ້ວຍຄວາມເອນອຽງດັ່ງກ່າວໃນຂໍ້ສອງ ຫຼື ດ້ວຍເຫດໃດເຫດໜຶ່ງ, ເຊັ່ນ ເຊື່ອໃນເຫດຜົນຂອງຕົວເກີນໄປ, ທຳໃຫ້ມີນິໄສທີ່ໄມ່ຕ້ອງການຈະຊາບວ່າຄວາມຈິງເປັນຢ່າງໃດ. ລັກສະນະທີ່ກ່າວມາໃນຂໍ້ໜຶ່ງ ແລະ ຂໍ້ສອງ ຍັງໄມ່ຮ້າຍເທົ່າລັກສະນະໃນຂໍ້ສາມ. ເພາະລັກສະນະໃນຂໍ້ສາມນີ້ ເປັນລັກສະນະທີ່ໄມ່ຕ້ອງການຊາບທີດຽວ, ແລະ ເມື່ອໄມ່ຕ້ອງການຊາບຄວາມຈິງ, ກໍໄມ່ມີທາງທີ່ຈະຕັດສິນໃຈໃຫ້ຖືກຕ້ອງໄດ້. ເຈົ້າຕຳລາໄດ້ບັນຍາຍເຖິງເຫດທຳໃຫ້ເຮົາຕັດສິນໃຈຜິດໄປວ່າມີສີ່ປະການຄື ໜຶ່ງ ເຮົາມີຄວາມສາມາດໃນທາງຕັດສິນນ້ອຍໄປ. ໝາຍຄວາມວ່າເຮົາຢາກຈະຮູ້ຄວາມຈິງ, ຢາກພົບຄວາມຈິງ, ຢາກຈະຕັດສິນໃຈໃຫ້ຖືກຕ້ອງ, ແຕ່ຢ່ອນຄວາມສາມາດໃນທາງຕັດສິນ. ສອງ ມະໂນຄະຕິຂອງເຮົາເອງຫຼອກຫຼອນເຮົາ, ຢ່າງທີ່ພາສາອັງກິດວ່າ deception of imagination ຄືຄວາມຄິດຄຳນຶງເຖິງຜົນທີ່ຈະເກີດໃນພາຍໜ້ານັ້ນ ເປັນຄວາມຄິດຄຳນຶງທີ່ຜິດໄປ. ເລື່ອງນີ້ກໍເປັນບັນຫາໃນເລື່ອງທີ່ຄາດຜົນຜິດໄປຈາກເຫດ ດັ່ງທີ່ກ່າວມາແລ້ວໃນບົດທີ່ວ່າດ້ວຍເຫດຜົນ. ສາມ ມີຄວາມຮູ້ສຶກຢ່າງໃດຢ່າງໜຶ່ງມາຊັກຈູງໃຫ້ຄວາມຄິດຂອງເຮົາອອກນອກທາງ, ຢ່າງທີ່ຮຽກໃນພາສາອັງກິດວ່າ misleading feeling ເຊັ່ນ ຄວາມກົວເປັນເລື່ອງສຳຄັນມາກທີ່ທຳໃຫ້ເຮົາຄິດອະໄລຜິດ. ສີ່ ອາລົມດີ ແລະ ຮ້າຍ ເປັນສັດຕູສຳຄັນຂອງການຕັດສິນໃຈ. ການຕັດສິນອະໄລດ້ວຍອາລົມເປັນການຕັດສິນທີ່ຜິດມາກ. ແມ້ແຕ່ພຽງລັກສະນະທີ່ໃຈເລັວດ່ວນດ້າຍ ກໍອາດຈະທຳໃຫ້ຕັດສິນໃຈຜິດໄດ້ເປັນອັນມາກ. ເພື່ອທີ່ຈະແກ້ໄຂຄວາມໄມ່ດີທັງສີ່ປະການທີ່ກ່າວຂ້າງຕົ້ນນັ້ນ, ເຈົ້າຕຳລາໄດ້ແນະນຳວິທີແກ້ໄຂໄວ້ດັ່ງຕໍ່ໄປນີ້. ໜຶ່ງ ການພິຈາລະນາເລື່ອງໜຶ່ງເລື່ອງໃດຕ້ອງພິຈາລະນາໃຫ້ຮອບດ້ານ. ໃຫ້ເຮົາຕັ້ງຮູບບັນຫາທີ່ເຮົາຕ້ອງຄິດ ເໝືອນຮູບອາຄານ ຫຼື ສິ່ງກໍ່ສ້າງຢ່າງໃຫຍ່ມະຫຶມາ, ຊຶ່ງຖ້າເຮົາພິຈາລະນາແຕ່ດ້ານໜ້າ ຫຼືພຽງຂ້າງໃດຂ້າງໜຶ່ງ, ເຮົາຈະໄມ່ໄດ້ຄວາມຮູ້ອັນແທ້ຈິງວ່າ ຮູບຮ່າງລັກສະນະຂອງອາຄານ ຫຼືສິ່ງກໍ່ສ້າງນັ້ນເປັນຢ່າງໃດ. ເຮົາຈະຕ້ອງພິຈາລະນາໃຫ້ຮອບຂ້າງ, ພິຈາລະນາທຸກໆຂ້າງ, ທຸກໆມຸມ ฉัນໃດ. ການຂົບຄິດບັນຫາກ່ອນທີ່ຈະຕັດສິນໃຈ, ເຮົາກໍຈະຕ້ອງໃຊ້ວິທີນັ້ນ, ຄືຕ້ອງຝຶກນິໄສຂອງເຮົາໃຫ້ເປັນຄົນພິຈາລະນາຮອບດ້ານ. ທີ່ເຂົາຕ້ອງສອນຢ່າງນີ້ ກໍເພາະມັກຈະເປັນນິໄສອັນໜຶ່ງຂອງຄົນ ທີ່ພໍມອງດູດ້ານດຽວ, ເກີດຄວາມຄິດວ່າຈະຕ້ອງເປັນຢ່າງນັ້ນຢ່າງນີ້ ກໍດ່ວນຕັດສິນໃຈເສຍແລ້ວ. ສອງ, ຢ່າປະຕິເສດ, ໄມ່ຍອມເຊື່ອສິ່ງທີ່ພິສູດແນ່ຊັດ. ຕາມປົກກະຕິອະໄລທີ່ມີພິສູດແນ່ຊັດແລ້ວ ເຮົາຍ່ອມຈະເຊື່ອ. ແຕ່ກໍມີຄົນເປັນອັນມາກ ແມ້ຈະພິສູດໃຫ້ແນ່ນອນແລ້ວກໍຍັງໄມ່ເຊື່ອ, ເພາະເປັນເລື່ອງທີ່ຂັດກັບຄວາມຄິດເຫັນ ຫຼືເອນອຽງຂອງຕົວ. ມູນເຫດໃນເລື່ອງນີ້ກໍມາຈາກຄວາມເອນອຽງດັ່ງກ່າວຂ້າງຕົ້ນ. ວິທີຈະຂະຈັດ ຫຼືບັນເທົາຄວາມເອນອຽງລົງບ້າງ ແລະເປັນການຂະຈັດ ຫຼືບັນເທົາທີ່ໄມ່ມີອັນຕະລາຍນັ້ນ ກໍຄືຍອມເຊື່ອໃນສິ່ງທີ່ມີພິສູດແລ້ວບ້າງ. ເຊັ່ນ ຕົວເຮົາເອງທຳອະໄລຜິດໄປຢ່າງໜຶ່ງ, ຄົນທັງຫຼາຍກໍບອກວ່າເຮົາຜິດ, ຜົນທີ່ເກີດຂຶ້ນກໍສະແດງໃຫ້ເຫັນຊັດວ່າເຮົາຜິດ, ລວມຄວາມວ່າມີພິສູດອັນແນ່ຊັດວ່າເຮົາທຳຜິດໄປ, ເຮົາກໍຍັງໄມ່ຍອມເຊື່ອວ່າຕົວເຮົາຜິດ, ຍັງພະຍາຍາມຫາເຫດຜົນມາແກ້ວ່າເຮົາໄມ່ໄດ້ທຳຜິດ. ເຈົ້າຕຳລາຈຶ່ງສອນໃຫ້ເຮົາພະຍາຍາມກຳຈັດລັກສະນະອັນນີ້ອອກຈາກຕົວເຮົາ, ຄືເລື່ອງໃດທີ່ມີພິສູດແນ່ນອນແລ້ວ, ເຮົາກໍຄວນຈະຍອມເຊື່ອ. ສາມ, ແຕ່ການຍອມເຊື່ອພິສູດນັ້ນ, ເຈົ້າຕຳລາກໍໃຫ້ຫຼັກເຂົ້າໄວ້ອີກເໝືອນກັນວ່າ ຈະຕ້ອງຍອມເຊື່ອຕາມສ່ວນທີ່ມີພິສູດ, ເຊິ່ງເຂົາໃຊ້ຄຳໃນພາສາອັງກິດວ່າ in proportion to the degree of evidence. ເຊັ່ນ ໃນກໍລະນີທີ່ມີບັນຫາຂໍ້ສົງໄສຢູ່ຫ້າຂໍ້, ໄດ້ພິສູດຂຶ້ນມາຂໍ້ດຽວ, ບາງຄົນທີ່ໃຈເລັວດ່ວນໄດ້ ມັກຈະຍອມຮັບອີກສີ່ຂໍ້ທີ່ຍັງໄມ່ມີພິສູດນັ້ນທັນທີ. ຢ່າງນີ້ກໍເປັນທາງທີ່ໄມ່ດີ. ຂໍໃຫ້ເຮົາເອົາຫຼັກຂໍ້ສອງກັບຂໍ້ສາມມາປະສົມກັນ, ຄືໃຫ້ເຮົາຍອມເຊື່ອໃນສິ່ງທີ່ມີພິສູດ, ແຕ່ກໍເຊື່ອເທົ່າທີ່ມີພິສູດເທົ່ານັ້ນ. ເຮົາຕ້ອງໄມ່ຍອມຮັບເອົາຂໍ້ພິສູດຂໍ້ດຽວມາທຳໃຫ້ເຮົາເຊື່ອອີກຫຼາຍຂໍ້. ລວມຄວາມວ່າເຮົາຕ້ອງເຊື່ອຕາມຂໍ້ພິສູດ, ຕາມສ່ວນຂອງຫຼັກຖານ. ສີ່, ການທີ່ຕັດສິນໃຈຢ່າງໃດຢ່າງໜຶ່ງນັ້ນ, ເຂົາສອນໃຫ້ເຮົາຕັດສິນໃຈຢ່າງກລາງໆໄປກ່ອນ. ຢ່າຕັດສິນຮຸນແຮງໃນທັນທີທັນໃດ. ເຊັ່ນ ຖ້າເຮົາພິສູດວ່າບຸກຄົນຄົນໜຶ່ງເປັນຄົນໄມ່ດີ, ກໍຢ່າເພິ່ງຕັດສິນໃຈວ່າບຸກຄົນຜູ້ນັ້ນເລວຮ້າຍເສຍເຫຼືອເກີນ. ເຂົາອາດຈະເປັນຄົນໄມ່ດີໃນຖານທີ່ວ່າມີຄວາມໄມ່ດີຢູ່ບ້າງ, ແຕ່ກໍອາດຈະມີຄວາມດີຢູ່ບ້າງ. ເປັນນິໄສອັນໜຶ່ງຂອງຄົນເຮົາເໝືອນກັນ ທີ່ພໍຮູ້ວ່າໃຄມີທາງໄມ່ດີອະໄລບ້າງ, ກໍມັກຈະວິນິດໄສວ່າເລວຮ້າຍໄປເສຍທຸກຢ່າງ, ຫຼືໄດ້ພົບທາງດີອະໄລຂອງໃຄພຽງເລັກນ້ອຍ, ກໍວິນິດໄສວ່າດີເລີດໄປທີດຽວ. ໃນການເລືອກທາງປະກອບກິດທຳການຢ່າງໜຶ່ງຢ່າງໃດ, ພໍໄປພົບຫົນທາງເຂົ້າ, ບາງທີກໍຕັດສິນໃຈວ່າເປັນທາງທີ່ດີເລີດແລ້ວ, ໄມ່ລອງຄິດຫາທາງອື່ນຕໍ່ໄປອີກ, ຫຼືຖ້າໄປພົບທາງທີ່ໄມ່ດີເຂົ້າ, ບາງທີກໍຕັດສິນໃຈວ່າເປັນທາງເລວເສຍທີດຽວ, ໄມ່ພະຍາຍາມມຸ່ງມອງດູ ຫຼືຄົ້ນຫາວ່າຍັງຈະມີອະໄລດີຢູ່ໃນນັ້ນບ້າງຫຼືໄມ່. ຫ້າ, ແຕ່ບາງຄົນກໍອ່ອນແອເກີນໄປ, ຄືເມື່ອຕັດສິນໃຈອະໄລໄວ້ແລ້ວ, ພໍໄດ້ພົບຄວາມຄິດເຫັນທີ່ຕົງກັນຂ້າມ ຫຼືປາກົດວ່າໄມ່ມີໃຄສະໜັບສະໜູນ ກໍປ່ຽນຄວາມຄິດທັນທີ. ຢ່າງນີ້ກໍໃຊ້ໄມ່ໄດ້. ຄວາມໜັກແໜ້ນຂອງຄົນເຮົາຈະຕ້ອງມີພໍສົມຄວນ, ແຕ່ໄມ່ໃຊ່ຄວາມດື້ກະດ້າງຖືດີ, ເອົາຄວາມຄິດເຫັນຂອງຕົນເປັນໃຫຍ່ແຕ່ຜູ້ດຽວ. ຄວາມສຳຄັນຢູ່ທີ່ຄວາມພໍເໝາະ. ອັນທີ່ຈິງ, ຫຼັກທັງຫ້າປະການທີ່ຍົກມາຂ້າງຕົ້ນນັ້ນ ກໍຢູ່ທີ່ຄວາມພໍເໝາະທັງສິ້ນ, ຄືໃນຊັ້ນແລກຕ້ອງພິຈາລະນາໂດຍຮອບ, ໄມ່ດ່ວນດ້າຍໃຈເລັວຕັດສິນລົງຄວາມເຫັນ ໂດຍເມື່ອໄດ້ດູພຽງດ້ານໃດດ້ານໜຶ່ງ. ສິ່ງທີ່ມີພິສູດຢູ່ແລ້ວ, ເຮົາຍອມເຊື່ອ, ແຕ່ກໍເຊື່ອຕາມສ່ວນທີ່ມີພິສູດ, ໄມ່ໃຊ່ວ່າເຫັນພິສູດຂໍ້ດຽວແລ້ວຍອມເຊື່ອໄປທຸກຂໍ້. ຄວາມເຊື່ອນັ້ນກໍຕ້ອງເປັນຢ່າງກລາງໆໄປກ່ອນ, ໄມ່ໃຊ່ເຊື່ອຢ່າງເຕັມທີ່ ຫຼືສຸດຍອດ. ອະໄລທີ່ເຊື່ອ ຫຼືຕັດສິນໃຈໄປແລ້ວ, ກໍຕ້ອງມີຄວາມໜັກແໜ້ນພໍສົມຄວນ, ໄມ່ຫວັ່ນໄຫວ ຫຼືປ່ຽນແປງໄປງ່າຍໆ ໃນເມື່ອໄດ້ພົບຄວາມຄິດເຫັນທີ່ຕົງກັນຂ້າມ ຫຼືໄມ່ໄດ້ຮັບຄວາມສະໜັບສະໜູນ. ເລື່ອງຂອງການຕັດສິນໃຈນັ້ນມີຢູ່ສອງຢ່າງ, ຢ່າງໜຶ່ງຄືການຕັດສິນໃຈໃນບັນຫາທີ່ຍືດຍາວ, ມີເວລາຕຣຶກຕຣອງໄດ້ນານໆ. ໃນກໍລະນີເຊັ່ນນີ້, ຫຼັກການຕ່າງໆທີ່ໃຫ້ໄວ້ຂ້າງຕົ້ນນັ້ນ ກໍສາມາດຈະນຳມາໃຊ້ໄດ້ມາກ. ແຕ່ການຕັດສິນໃຈອີກຢ່າງໜຶ່ງ ຄືການຕັດສິນໃຈທີ່ຕ້ອງທຳໂດຍປັດຈຸບັນທັນດ່ວນ ຫຼືທີ່ຮຽກກັນວ່າບັນຫາສະເພາະໜ້ານັ້ນ ເປັນເລື່ອງຍາກມາກ. ເພາະເຮົາໄມ່ສາມາດຈະມີເວລາຕຣຶກຕຣອງຫາເຫດຜົນ, ຄົ້ນຫາພິສູດ ຫຼືຫຼັກຖານ ຕາມວິທີທີ່ກ່າວມາຂ້າງຕົ້ນ. ໃນກໍລະນີຫຼັງນີ້ ມີວິທີການຢູ່ຢ່າງດຽວ ຄືຕ້ອງຝຶກກຳລັງຄວາມຄິດຂອງເຮົາໄວ້ໃຫ້ແຄ່ວຄ່ອງວ່ອງໄວ ເພື່ອໃຫ້ໃຊ້ໄດ້ທັນທີທັນໃດໃນເມື່ອມີເຫດສຸກເສີນ, ມີບັນຫາສະເພາະໜ້າທີ່ຈະຕ້ອງຕັດສິນໃຈໂດຍປັດຈຸບັນທັນດ່ວນ. ມີວິທີການອັນໜຶ່ງຊຶ່ງເປັນຂອງໄທເຮົາເອງ, ຂ້າພະເຈົ້າເຫັນເປັນວິທີການທີ່ດີມາກ, ສົມຄວນຈະນຳຂຶ້ນມາສູ່ການພິນິດພິຈາລະນາຂອງທ່ານຜູ້ອ່ານໃນທີ່ນີ້. ຄືໃນສະໄໝລັດຊະການທີ 5 ພະບາດສົມເດັດພະພຸດທະເຈົ້າຫຼວງພະປິຍະມະຫາລາດ ໄດ້ຊົງເປັນຜູ້ນຳໃນທາງຝຶກຄວາມຄິດແກ້ບັນຫາລີບດ່ວນສະເພາະໜ້າ, ໂດຍທີ່ຊົງຊັກຊວນໃຫ້ຜູກເປັນຂໍ້ປຣິດສະໜາ, ພິມແຈກຈ່າຍ, ຂໍຮ້ອງໃຫ້ພວກເຈົ້ານາຍນັກປາດລາຊະບັນດິດໃນເວລານັ້ນ ຊ່ວຍກັນຄິດຕອບ. ວິທີການເລື່ອງນີ້ໄດ້ທຳກັນມາກຈົນຫໍສະໝຸດແຫ່ງຊາດ ສາມາດລວບລວມຂໍ້ບັນຫາ ແລະ ຄຳຕອບທີ່ທຳກັນໃນຄັ້ງກະນັ້ນ ມາໄວ້ໄດ້ເຖິງ 91 ຂໍ້ ແລະ ພິມຂຶ້ນເປັນເຫຼັ້ມສະໝຸດໃຫ້ຊື່ວ່າ ບັນຫາຂັດຂ້ອງ. ອັນທີ່ຈິງຂໍ້ບັນຫາຫຼືປຣິດສະໜາທີ່ຜູກກັນຂຶ້ນເຖິງ 91 ຂໍ້ນັ້ນ ກໍມີດີບ້າງໄມ່ດີບ້າງ ແລະ ມີມາກມາຍຫຼາຍຂໍ້ທີ່ພົ້ນສະໄໝສຳລັບເວລານີ້, ແຕ່ກໍມີບາງຂໍ້ທີ່ນັບວ່າດີ ແລະ ໄມ່ພົ້ນສະໄໝ. ສ່ວນຄຳຕອບທີ່ຕອບກັນໄປກໍເປັນຢ່າງດຽວກັບຂໍ້ປຣິດສະໜາ ຄືດີບ້າງໄມ່ດີບ້າງ ແລະ ໄມ່ມີການຕັດສິນວ່າຄຳຕອບຂອງໃຄຈະດີທີ່ສຸດ. ບາງຂໍ້ມີຜູ້ຕອບຫຼາຍຄົນ, ບາງຂໍ້ມີຜູ້ຕອບພຽງຄົນດຽວ. ຜູ້ຕອບໂດຍມາກໃຊ້ນາມແຝງ, ແຕ່ທີ່ສອບສວນຮູ້ກັນກໍປາກົດວ່າເປັນເຈົ້າໃຫຍ່ນາຍໂຕໃນຄັ້ງກະນັ້ນ, ເຊັ່ນ ພະບາດສົມເດັດພະຈຸລາຈອມເກ້າເຈົ້າຢູ່ຫົວເອງ, ສົມເດັດພະພັນປີຫຼວງ, ສົມເດັດເຈົ້າຟ້າກົມພະຍາພານຸພັນທຸວົງ, ສົມເດັດກົມພະຍາເທວະວົງວະໂຣປະການ, ກົມພະສົມບົດອະມອນພັນ, ສົມເດັດເຈົ້າຟ້າກົມພະຍານະລິສລານຸວັດຕີວົງ, ກົມພະນະລາທິປະພັນພົງ, ສົມເດັດກົມພະຍາດຳລົງລາຊານຸພາບ ເປັນຕົ້ນ. ເປັນວິທີການອັນລ້ຳເລີດສຳລັບຝຶກສະໝອງຫຼືກຳລັງຄວາມຄິດ ກ່ຽວກັບການຕັດສິນໃຈແກ້ບັນຫາສະເພາະໜ້າ. ຂ້າພະເຈົ້າເຫັນເປັນການສົມຄວນທີ່ຈະນຳເອົາບັນຫາບາງຂໍ້ມາໄວ້ເປັນເຄື່ອງຝຶກກຳລັງຄວາມຄິດຂອງເຮົາໃນທີ່ນີ້, ຈຶ່ງຈະເລືອກເອົາມາໄວ້, ແຕ່ຈະໄມ່ນຳຄຳຕອບມາໄວ້ດ້ວຍ, ເພາະຖ້ານຳຄຳຕອບມາໄວ້ດ້ວຍ, ເຮົາກໍຈະອ່ານຄຳຕອບກັນເລັວໄປ ໂດຍທີ່ຕົວເຮົາເອງໄມ່ຄິດເອງ. ຄວາມມຸ່ງໝາຍທີ່ຈະໃຫ້ໄດ້ຜົນໃນທາງຫັດຄິດຫັດຝຶກກໍຈະໄມ່ສົມປະສົງ. ສະນັ້ນຕໍ່ໄປນີ້ ຂ້າພະເຈົ້າຈະນຳບັນຫາບາງຂໍ້ທີ່ຜູກກັນຂຶ້ນສຳລັບຄິດຕອບໃນເວລານັ້ນ ມາໄວ້ສຳລັບເປັນແບບຝຶກຫັດຄວາມຄິດຂອງເຮົາເອງ. ໃນການນຳຂໍ້ບັນຫາເຫຼົ່ານີ້ມາ, ຂ້າພະເຈົ້າໄດ້ແກ້ໄຂບ້າງເພື່ອໃຫ້ເໝາະສົມກັບການອ່ານສະໄໝນີ້. ຂໍໃຫ້ທ່ານຜູ້ອ່ານໃຊ້ຂໍ້ບັນຫາທີ່ລວບລວມມາໄວ້ນີ້ ໃຫ້ເປັນປະໂຫຍດໃນທາງຝຶກກຳລັງຄວາມຄິດສຳລັບແກ້ບັນຫາສະເພາະໜ້າ. ເຮົາຫັດຄິດໄວ້, ກຳລັງຄວາມຄິດຂອງເຮົາຈະມີແຕ່ແຄ່ວຄ່ອງວ່ອງໄວ. ເມື່ອໄປພົບບັນຫາອະໄລເຂົ້າ, ເຖິງແມ້ຈະໄມ່ເໝືອນກັນ, ຄວາມຄິດແຄ່ວຄ່ອງວ່ອງໄວທີ່ເຮົາປູກຝັງໄວ້ ກໍອາດຈະຊ່ວຍໃຫ້ເຮົາແກ້ບັນຫາ ແມ້ທີ່ຜິດແຜກແຕກຕ່າງກັນໄດ້ບ້າງ. ບັນຫາທີ່ຈະລວບລວມມາໄວ້ມີດັ່ງຕໍ່ໄປນີ້. ບັນຫາຝຶກສະໝອງ. ບັນຫາຂໍ້ທີ 1. ນາຍ ກ ຮັບລາຊະການຢູ່ໃນກົມໜຶ່ງ, ມີຮູບຮ່າງໜ້າຕາຄ້າຍຄຶງກັບເຈົ້ານາຍຜູ້ສູງສັກພະອົງໜຶ່ງ. ວັນໜຶ່ງ, ນາຍ ກ ເດີນສວນທາງກັບພັນລະຍາຄົນໜຶ່ງໃນເວລາໂພລເພລ. ພັນລະຍາຄົນນັ້ນສຳຄັນວ່ານາຍ ກ ເປັນເຈົ້ານາຍຜູ້ສູງສັກ, ຈຶ່ງເຂົ້າມາທຳຄວາມເຄົາລົບຢ່າງນອບນ້ອມ. ບັນຫາວ່າ ນາຍ ກ ຄວນຈະທຳຢ່າງໃດ? ບັນຫາຂໍ້ທີ 2. ນາຍ ຈ ເປັນຄົນມີຊັບ, ມີເຮືອກສວນໄຮ່ນາມາກ, ຕັ້ງບ້ານເຮືອນຢູ່ທີ່ນະຄອນໄຊສີ, ເຄີຍເປັນຂ້າເກົ່າຂອງພັນລະຍາຊຳນິ. ນາຍ ຈ ມີລູກສາວສວຍ ແລະ ເມື່ອໄດ້ໄປຕັ້ງຫຼັກຖານເປັນຄົນມັ່ງຄັ່ງຂຶ້ນແລ້ວ, ກໍນັບວ່າຢູ່ໃນຖານະອັນດີ. ວັນໜຶ່ງ, ນາຍ ຈ ເຂົ້າໄປໃນກຸງເພື່ອສະແດງຄວາມເຄົາລົບແກ່ພັນລະຍາຊຳນິ ຊຶ່ງເຄີຍເປັນນາຍເກົ່າ. ະຍາຊຳນິຊາບວ່ານາຍຈໍອຸດສາຫະສ້າງຕົວ, ມີຫຼັກຖານຊັບສົມບັດຂຶ້ນມາ ແລະມີລູກສາວສວຍດ້ວຍ, ຈຶ່ງໄດ້ພູດຈາຂໍລູກສາວນາຍຈໍໃຫ້ແກ່ບຸດຊາຍຂອງຕົນ. ນາຍຈໍຕົກລົງຍິນຍອມ, ແຕ່ໂດຍເຫດທີ່ພະຍາຊຳນິເຄີຍເປັນນາຍເກົ່າ, ມີຄວາມຄຸ້ນເຄີຍສະໜິດສະໜົມກັນຢູ່ແລ້ວ, ພະຍາຊຳນິຈຶ່ງຂໍໝັ້ນທັນທີ ແລະມອບຂອງໝັ້ນໃຫ້ມາດ້ວຍ. ແຕ່ນາຍຈໍກັບມາເຖິງບ້ານ ຈຶ່ງມາໄດ້ຄວາມວ່າ ລູກສາວຂອງຕົວມີເລື່ອງລັກໃຄ່ກັບຊາຍໜຸ່ມຄົນໜຶ່ງ, ເຖິງກັບຫາສູ່ກັນໃນຖານຊູ້ສາວແລ້ວ. ປັນຫາວ່າ ນາຍຈໍຄວນຈະທຳຢ່າງໃດ? ປັນຫາຂໍ້ທີ 3 ພະຍາບຳລຸງເຄີຍມີການລ້ຽງທີ່ບ້ານບ່ອຍໆ ແລະຊອບເຊີນຄົນຄາວລະ 30 ຄົນ, ເພາະເຄື່ອງມືເຄື່ອງໃຊ້ສຳລັບຈະລ້ຽງຄົນໄດ້ຄາວລະ 30. ໃນການລ້ຽງຄັ້ງແລກໆ ຄົນຮັບເຊີນມາໄມ່ເຖິງຄຶ່ງ, ຢ່າງມາກກໍ 10 ຄົນ. ສະນັ້ນໃນການລ້ຽງຄັ້ງໜຶ່ງ ພະຍາບຳລຸງຈຶ່ງຄິດເຊີນເຜື່ອ, ເຜື່ອຄົນທີ່ຈະໄມ່ມາ, ຄືຕ້ອງການເຊີນ 30 ຄົນກໍເຊີນໄປເຖິງ 80 ຄົນ, ໂດຍເກັງວ່າຄົງຈະມາລາວ 30 ຄົນ. ຜະເອີນຄັ້ງນີ້ ຄົນມາພຣັກພ້ອມ. ເມື່ອມາຄົບ 30 ຕາມຄວາມຕ້ອງການຂອງພະຍາບຳລຸງແລ້ວ ແລະຄົບຖ້ວນກັບເຄື່ອງມືເຄື່ອງໃຊ້ ແລະອາຫານທີ່ຕຽມໄວ້ພ້ອມແລ້ວ, ກໍຍັງມີເພີ່ມມາອີກເລື້ອຍໆ ແລະເພີ່ມມາເປັນຈຳນວນມາກກວ່າ 70 ຄົນ. ປັນຫາວ່າ ພະຍາບຳລຸງຈະທຳປະການໃດ? ປັນຫາຂໍ້ທີ 4 ຫຼວງເຂດກຳລັງຂຽນຈົດໝາຍ, ຊຶ່ງຈະຕ້ອງຣີບສົ່ງໄປເຖິງເພື່ອນໃຫ້ທັນກຳນົດເຮືອອອກ, ແລະເຮືອກໍຈະອອກພາຍໃນເວລາອີກຊົ່ວໂມງດຽວ. ເລື່ອງທີ່ຈະຕ້ອງຂຽນກໍເປັນເລື່ອງຍືດຍາວ ແລະມີຄວາມສຳຄັນມາກ. ໃນຂະນະທີ່ກຳລັງຂຽນຈົດໝາຍ, ມີຂ້າລາຊະການຜູ້ໃຫຍ່ຄົນໜຶ່ງ, ຊຶ່ງເປັນຜູ້ທີ່ຫຼວງເຂດເຄົາລົບນັບຖືມາຫາ ແລະນັ່ງສົນທະນາດ້ວຍ. ຫຼວງເຂດມີຄວາມຈຳເປັນທີ່ຈະຕ້ອງຣີບຂຽນຈົດໝາຍ, ຊຶ່ງຖ້າຂຽນໄມ່ເສັດ ແລະສົ່ງໄມ່ທັນໃນຊົ່ວໂມງນັ້ນ ກໍຈະເກີດຄວາມເສຍຫາຍ. ສ່ວນຂ້າລາຊະການຊັ້ນຜູ້ໃຫຍ່ທີ່ມາຫານັ້ນ ກໍເປັນຜູ້ທີ່ຫຼວງເຂດເຄົາລົບນັບຖືແລະເກງໃຈມາກ. ປັນຫາວ່າ ຫຼວງເຂດຄວນຈະທຳປະການໃດ? ປັນຫາຂໍ້ທີ 5 ນາຍກ່ຳຮູ້ຈັກຄຸ້ນເຄີຍກັບພະຍາຂະຈັດ, ຊຶ່ງເປັນຂ້າລາຊະການຜູ້ໃຫຍ່ທີ່ມີຄົນນັບໜ້າຖືຕາມາກຄົນໜຶ່ງ. ເມື່ອນາຍກ່ຳຈະປະກອບພິທີງານມົງຄົນທີ່ບ້ານຂອງຕົນ, ຈຶ່ງໄດ້ພະຍາຍາມໄປຫາພະຍາຂະຈັດ, ຂໍເຊີນໃຫ້ພະຍາຂະຈັດມາໃນງານນີ້ ເພື່ອເປັນສິລິມົງຄົນ ແລະເປັນກຽດຕິຍົດແກ່ເຂົາ. ພະຍາຂະຈັດກໍຮັບວ່າຈະມາ ແລະໃຫ້ຄວາມໝັ້ນໃຈວ່າຈະໄມ່ຜິດນັດ. ນາຍກ່ຳຈຶ່ງຈັດການຕຽມຮັບຢ່າງໃຫຍ່, ບອກຜູ້ຄົນແລະແຂກອື່ນໆວ່າ ພະຍາຂະຈັດຈະມາໃນງານນີ້. ທຸກຄົນກໍຄອຍຮັບພະຍາຂະຈັດ. ເຖິງເວລາເລີ່ມພິທີງານມົງຄົນແລ້ວ, ພະຍາຂະຈັດກໍຍັງໄມ່ມາ. ລໍກັນຢູ່ຈົນລ່ວງເລີຍເວລາເກືອບຈະໝົດເລີກ, ກໍຍັງໄມ່ປາກົດຕົວພະຍາຂະຈັດຢູ່ນັ້ນເອງ. ປັນຫາວ່າ ນາຍກ່ຳຄວນຈະທຳຢ່າງໃດ? ປັນຫາຂໍ້ທີ 6 ພະຍາໂກສາທຳບຸນວັນເກີດທີ່ບ້ານ, ມີຜູ້ຮັບເຊີນມາໃນງານນີ້ເປັນຈຳນວນມາກ. ພະຍາໂກສາເປັນຄົນມັ່ງຄັ່ງ, ສິ່ງຂອງທີ່ນຳມາໃຊ້ໃນການຮັບແຂກກໍລ້ວນເປັນຂອງມີຄ່າ. ແລະເນື່ອງຈາກຜູ້ທີ່ມາໃນງານນີ້ ມີຜູ້ໃຫຍ່ລຸ້ນເກົ່າທີ່ຍັງຊອບກິນໝາກມາດ້ວຍ, ພະຍາໂກສາຈຶ່ງໄດ້ຈັດຊ່ຽນໝາກ, ຊຶ່ງມີຕະຫຼັບໃຫຍ່ນ້ອຍທຳດ້ວຍນາກແລະທອງ. ອັນທີ່ຈິງແຂກຜູ້ໃຫຍ່ລຸ້ນເກົ່າທີ່ຊອບກິນໝາກ ແລະມາໃນງານນັ້ນໆ ກໍມີຄົນດຽວ, ຄືພະຍາຍຸດ, ຊຶ່ງພໍມາເຖິງກໍນັ່ງຮັບປະທານໝາກ. ມີເພື່ອນພະຍາດ້ວຍກັນອີກຄົນໜຶ່ງ ນຶກສະໜຸກຢາກຈະແກ້ງພະຍາຍຸດເລ່ນ, ຈຶ່ງເອົາຕະຫຼັບທອງໃນຊ່ຽນໝາກນັ້ນໃບໜຶ່ງ, ເລືອກໃບເລັກທີ່ສຸດ, ລອບໃສ່ລົງໄປໃນກະເປົາເສື້ອຂອງພະຍາຍຸດ. ເມື່ອເວລາເສັດງານ ແລະເມື່ອພະຍາຍຸດຈະເດີນທາງກັບບ້ານຂອງຕົວ, ພະຍາຍຸດໄມ່ຮູ້ວ່າຖືກແກ້ງຢ່າງນີ້, ເດີນທາງກັບບ້ານ ໂດຍໄມ່ຮູ້ວ່າມີຕະຫຼັບທອງໃບເລັກຕິດມາໃນກະເປົາ. ພໍມາເຖິງບ້ານກໍຖອດເສື້ອເກັບໄວ້. ຄຸນຍິງຍຸດໄດ້ພົບວ່າມີຕະຫຼັບທອງຢູ່ໃນກະເປົາເສື້ອສາມີ, ເກີດຄວາມສົງໄສໄມ່ແນ່ໃຈວ່າສາມີໄດ້ຕະຫຼັບທອງມາຈາກໄຫນ ຫຼືໄດ້ມາຢ່າງໃດ. ທາງໜຶ່ງເຂົ້າໃຈວ່າອາດເປັນຂອງແຖມພົກທີ່ພະຍາໂກສາເຈົ້າຂອງງານໃຫ້ມາ, ເພາະພະຍາຍຸດກໍເປັນຄົນທີ່ພະຍາໂກສາຮັກໃຄ່ນັບຖືມາກ, ອາດຈະໃຫ້ຂອງຂວັນກັນຢ່າງແພງໆເຊັ່ນນີ້ກໍໄດ້. ອີກທາງໜຶ່ງລະແວງໄປວ່າ ພະຍາຍຸດ ອາດຈະໄປກ່ຽວຂ້ອງກັບຜູ້ຍິງຄົນໜຶ່ງຄົນໃດ ແລ້ວຍິງຄົນນັ້ນຈະແກ້ງເອົາໃສ່ກະເປົາມາ ເພື່ອໃຫ້ພະຍາຍຸດແຕ່ກັບພັນລະຍາ ຫຼືວ່າພະຍາຍຸດອາດຈະຊື້ຕະຫຼັບທອງນີ້ໃຫ້ແກ່ຜູ້ຍິງຄົນໜຶ່ງຄົນໃດ ແລ້ວເຜລີໃສ່ລົງໄປໃນກະເປົາເສື້ອ. ທາງທີ່ຈະຄິດມີໄດ້ຕ່າງໆຫຼາຍທາງເຊັ່ນນີ້ ໄມ່ຮູ້ຈະຕັດສິນໃຈວ່າເປັນທາງໃດ. ຄຸນຍິງຈຶ່ງເກັບຕະຫຼັບທອງນັ້ນຊ້ອນໄວ້ເສຍ, ລໍຟັງວ່າສາມີຈະພູດເຖິງບ້າງຫຼືໄມ່, ກໍໄມ່ປາກົດວ່າສາມີພູດເຖິງເລື່ອງຕະຫຼັບທອງ. ສ່ວນຄຸນຍິງກໍໄມ່ພູດ, ໂດຍຖືວ່າເປັນລາບ, ເພາະຕະຫຼັບທອງຢູ່ໃນມືຂອງຕົວແລ້ວ. ເວລາລ່ວງມາອີກຕັ້ງເດືອນ, ພະຍາຍຸດກັບພະຍາໂກສາໄດ້ພົບກັນ, ສົນທະນາກັນເຖິງເລື່ອງອື່ນໆ, ແລ້ວພະຍາໂກສາກໍນຶກຂຶ້ນມາໄດ້, ເລົ່າໃຫ້ພະຍາຍຸດຟັງວ່າໃນງານວັນເກີດນັ້ນ, ຕະຫຼັບທອງໃບເລັກຫາຍໄປໃບໜຶ່ງ ແລະ ຜະເອີນເປັນໃບຊຶ່ງຢູ່ໃນຊ້ຽນໝາກທີ່ຍົກມາໃຫ້ພະຍາຍຸດຮັບປະທານ. ແຕ່ພະຍາໂກສາກໍມິໄດ້ລະແວງສົງໄສເລີຍວ່າຜູ້ທີ່ຂະໂມຍຕະຫຼັບທອງນັ້ນເປັນພະຍາຍຸດ. ພະຍາໂກສາເປັນແຕ່ມາເລົ່າໃຫ້ຟັງເທົ່ານັ້ນ. ເມື່ອພະຍາຍຸດກັບມາເຖິງບ້ານກໍນຳຄວາມເລື່ອງນີ້ມາເລົ່າໃຫ້ຄຸນຍິງຟັງ ແລະ ບອກຄຸນຍິງວ່າ ຖ້າຫາກເປັນຄົນອື່ນ, ເຂົາຈະຄິດວ່າພະຍາຍຸດຂະໂມຍ, ແຕ່ນີ້ເຄາະດີທີ່ເປັນເພື່ອນຮັກໃຄ່ນັບຖືກັນ, ພະຍາໂກສາຈຶ່ງໄມ່ສົງໄສພະຍາຍຸດແຕ່ປະການໃດ. ເມື່ອຄຸນຍິງໄດ້ຊາບຄວາມຂໍ້ນີ້, ແທນທີ່ຈະບອກຄວາມຈິງແກ່ສາມີວ່າຕົວໄດ້ພົບຕະຫຼັບທອງໃນເສື້ອ ແລະ ເກັບໄວ້, ກໍເກີດຄວາມໂລບ, ໄມ່ຢາກສົ່ງຄືນຕະຫຼັບທອງເອົາໄປໃຫ້ພະຍາໂກສາ, ຈຶ່ງໄດ້ນຳຕະຫຼັບທອງນັ້ນໄປຮ້ານພໍ່ຄ້າທອງເພື່ອຂໍແລກກັບຂອງອື່ນໃຫ້ໄດ້ຂອງມີຄ່າເທົ່າກັບຕະຫຼັບທອງນັ້ນ ແລະ ເພື່ອໃຫ້ຕະຫຼັບທອງນັ້ນໄປພົ້ນມືຂອງຕົວເສຍ. ໃນຂະນະທີ່ກຳລັງພູດຈາແລກປ່ຽນຕະຫຼັບທອງກັບຂອງອື່ນໃນຮ້ານຂາຍທອງນີ້, ຄຸນຍິງໄດ້ໄປຖືກຕຳຫຼວດຈັບ, ເພາະພະຍາໂກສາໄດ້ແຈ້ງຄວາມບອກຮູບປະພັນຂອງແກ່ຕຳຫຼວດໄວ້ ແລະ ຕຳຫຼວດກໍທ່ຽວສອດສ່ອງມອງຫາຢູ່ຕາມຮ້ານຂາຍທອງທົ່ວໆໄປ. ເມື່ອເຫັນວ່າມີສະຕີຜູ້ໜຶ່ງນຳຕະຫຼັບທອງມາແລກປ່ຽນກັບຂອງອື່ນໃນຮ້ານຂາຍທອງ, ກໍເຂົ້າທຳການຈັບກຸມ. ຜະເອີນ ຜູ້ທີ່ຖືກຈັບກຸມນັ້ນເປັນຄຸນຍິງຍຸດ. ເປັນປັນຫາວ່າພະຍາຍຸດຈະຄວນທຳປະການໃດ? ປັນຫາຂໍ້ທີ 7 ຫຼວງ ກ ຮັບລາຊະການຢູ່ໃຕ້ບັງຄັບບັນຊາຂອງພະຍາ ຂ. ຫຼວງ ຄ ເປັນເພື່ອນຂອງຫຼວງ ກ ຮັບລາຊະການຢູ່ໃນຫົວເມືອງ. ຫຼວງ ຄ ຈະປະກອບການມົງຄົນສົມລົດບຸດຕຣີຂອງຕົນ, ແຕ່ຂາດສັງລົດນ້ຳ ໄມ່ຮູ້ຈະໄປຫາທີ່ໄຫນ, ຈຶ່ງໄດ້ຂຽນຈົດໝາຍເຖິງຫຼວງ ກ ໃຫ້ຊ່ວຍຫາໃຫ້ ແລະ ແນະນຳມາວ່າ ພະຍາ ຂ ຜູ້ບັງຄັບບັນຊາຂອງຫຼວງ ກ ນັ້ນ ຕ້ອງມີຂອງອັນນີ້ແນ່. ຖ້າຫຼວງ ກ ຈະຂໍຄວາມກະລຸນາຢືມຈາກພະຍາ ຂ ກໍຄົງຈະໄດ້. ສ່ວນຫຼວງ ຄ ໄມ່ຄຸ້ນເຄີຍກັບພະຍາ ຂ ໄມ່ສາມາດຈະຮ້ອງຮຽນຂໍຢືມດ້ວຍຕົນເອງ, ຈຶ່ງຂໍໃຫ້ຫຼວງ ກ ຊ່ວຍຈັດການຢືມໃຫ້. ຫຼວງ ກ ຂຽນຈົດໝາຍຕອບຫຼວງ ຄ ໄປວ່າ ເທອກໍຮູ້ຢູ່ແລ້ວວ່າ ເຈົ້າຄຸນ ຂ ນາຍຂອງສັນນັ້ນ ເປັນຄົນຂີ້ໜຽວໜ້າເລືອດພຽງໃດ, ໃຄຢືມຂອງໄມ່ເຄີຍໄດ້, ນອກຈາກຈະຂໍເຊົ່າ. ພວກຂ້າລາຊະການໃນກົມນີ້ເຄີຍຂໍຢືມຂອງທ່ານເຈົ້າຄຸນ ຂ ແລ້ວ, ທ່ານບັງຄັບໃຫ້ທຳໜັງສືຢືມເປັນລາຍລັກອັກສອນ, ແລ້ວກໍຮຽກຄ່າເຊົ່າດ້ວຍ. ຄວາມຕະໜີ່ໜຽວ ແລະ ຄວາມໜ້າເລືອດຂອງນາຍຂອງສັນນັ້ນ ເປັນທີ່ຮູ້ກັນທົ່ວໄປ. ແຕ່ເມື່ອເທອຂໍຮ້ອງມາ, ສັນກໍຈະຈັດການໃຫ້, ຄືຈະຕ້ອງທຳໜັງສືຢືມເປັນລາຍລັກອັກສອນ. ສັນຈະຕ້ອງເປັນຄົນຮັບປະກັນວ່າ ຖ້າຂອງຫາຍ, ສັນຈະຕ້ອງໃຊ້, ແລະ ຖ້າຮຽກຄ່າເຊົ່າ, ສັນກໍຈະອອກໃຫ້. ແມ້ທຳຢ່າງນີ້, ສັນກໍຍັງໄມ່ແນ່ໃຈວ່າຈະເປັນຜົນສຳເລັດຫຼືໄມ່, ແຕ່ສັນກໍຈະລອງດູ. ຖ້າໄມ່ສຳເລັດ, ກໍຂໍໃຫ້ເທອຊາບວ່າ ນາຍຂອງສັນເປັນຄົນໜ້າເລືອດ, ໃຈຄັບແຄບ, ຕະໜີ່ຖີ່ໜຽວ ແລະ ເຫັນແກ່ເລັກແກ່ນ້ອຍ. ແລ້ວຫຼວງ ກ ກໍຂຽນຈົດໝາຍອີກສະບັບໜຶ່ງ ຮຽນພະຍາ ຂ ຂໍຢືມຂອງຕາມວິທີທີ່ຕົວບອກແກ່ເພື່ອນໄປ. ເອົາຈົດໝາຍສອງສະບັບໃສ່ຊອງປິດຜະນຶກ. ສະບັບໜຶ່ງ ຕົວເອງນຳເຂົ້າໄປຍື່ນໃຫ້ພະຍາ ຂ, ອີກສະບັບໜຶ່ງ ສົ່ງໄປລສະນີໄປເຖິງຫຼວງ ຄ. ແລ້ວຫຼວງ ກ ກໍລໍຟັງດ້ວຍຄວາມປະຫຼາດໃຈ, ເພາະພະຍາ ຂ ໄມ່ໄດ້ໃຫ້ຄຳຕອບປະການໃດ, ໃຫ້ຫຼືໄມ່ໃຫ້ກໍໄມ່ບອກ. ຫຼວງ ກ ກໍເກງໃຈໄມ່ກ້າເຂົ້າໄປທວງຖາມ. ຕໍ່ມາອີກຫຼາຍວັນ ຈຶ່ງໄດ້ຮັບຈົດໝາຍຈາກຫຼວງ ຄ ສົ່ງຈົດໝາຍຄືນມາ, ເພາະຈົດໝາຍທີ່ຫຼວງ ຄ ໄດ້ຮັບນັ້ນ ເປັນຈົດໝາຍເຖິງພະຍາ ຂ ເປັນອັນວ່າຫຼວງ ກ ສອດຈົດໝາຍເຂົ້າຊອງຜິດ, ເອົາສະບັບທີ່ຂຽນເຖິງເພື່ອນ ແລະ ເປັນຈົດໝາຍທີ່ກ່າວຮ້າຍພະຍາ ຂ ມາກມາຍນັ້ນ ໄປສົ່ງໃຫ້ພະຍາ ຂ ເອງ, ແຕ່ສ່ວນຈົດໝາຍທີ່ຂຽນເຖິງພະຍາ ຂ ນັ້ນ ກັບເອົາໄປສົ່ງໄປລສະນີເຖິງຫຼວງ ຄ ຈຶ່ງເປັນບັນຫາວ່າ ຫຼວງ ກ ຈະຄວນທຳປະການໃດ? ບັນຫາຂໍ້ທີ 8 ນາຍສົນມີບຸດຊື່ນາຍຮຸ່ງ. ນາຍສົນຄຸ້ນເຄີຍຊອບພໍກັບພະວາທີມາຊ້ານານ. ຕົວນາຍສົນເອງເປັນຄົນສຳມະເລເທເມົາ ເອົາຕົວໄມ່ລອດ, ມີຄວາມສະຫຼາດຢູ່ຢ່າງໜຶ່ງຄື ຮູ້ຕົວເອງວ່າໄມ່ສາມາດຈະໃຫ້ອະນາຄົດແກ່ລູກໄດ້, ຈຶ່ງໄດ້ນຳລູກໄປຝາກແກ່ພະວາທີ. ພະວາທີໄດ້ໃຫ້ການສຶກສາ ແລະ ຄວາມອຸປະຖຳອັນດີແກ່ນາຍຮຸ່ງ. ນາຍຮຸ່ງໄດ້ຮັບຄວາມລ້ຽງດູຈາກພະວາທີດ້ວຍຄວາມເມດຕາກະລຸນາ, ຈົນຮູ້ສຶກເໝືອນວ່າເປັນພໍ່ຄົນທີສອງຂອງຕົວ. ສ່ວນນາຍສົນນັ້ນກໍຄົງສຳມະເລເທເມົາຢູ່ຕາມເດີມ, ໃນທີ່ສຸດກໍໄມ່ສາມາດຈະລ້ຽງຕົວເອງໄດ້, ຈຶ່ງໄດ້ນຳຕົວເອງເຂົ້າໄປຂໍຄວາມອຸປະຖຳຂອງພະວາທີ. ພະວາທີກໍໃຫ້ອາໄສຢູ່ໃນບ້ານ. ເປັນອັນວ່າທັງສອງຄົນພໍ່ລູກຕ້ອງຢູ່ພາຍໃຕ້ອຸປະຖຳຂອງພະວາທີ. ຢູ່ມາວັນໜຶ່ງ ຄວາມປາກົດວ່າ ຂອງມີຄ່າຊິ້ນໜຶ່ງຂອງພະວາທີຫາຍໄປ. ພະວາທີໄດ້ນຳຄວາມໄປແຈ້ງແກ່ຕຳຫຼວດ ແລະ ໄດ້ສັ່ງແກ່ນາຍຮຸ່ງວ່າ ໃຫ້ພະຍາຍາມສອດສ່ອງດູກິລິຍາທ່າທີຂອງຄົນໃນບ້ານ. ຖ້າສົງໄສວ່າໃຄເປັນຜູ້ຮ້າຍລັກຂອງໄປ, ກໍໃຫ້ບອກແກ່ຕຳຫຼວດ ຫຼື ແກ່ພະວາທີເອງ. ການລ່ວງມາອີກຫຼາຍວັນ, ນາຍຮຸ່ງໄດ້ຄວາມວ່າຂອງສິ່ງນັ້ນຕົກໄປຢູ່ໃນມືຂອງຊາຍຜູ້ໜຶ່ງ, ໂດຍທີ່ນາຍສົນບິດາຂອງຕົນເອງນຳໄປຂາຍ. ນາຍຮຸ່ງໄດ້ຖາມນາຍສົນ, ນາຍສົນກໍສາລະພາບວ່າໄດ້ລັກເອົາໄປຂາຍຈິງ ແລະ ເງິນທີ່ຂາຍໄດ້ກໍກລາຍເປັນເຫຼົ້າເປັນຢາໄປໝົດແລ້ວ. ນາຍຮຸ່ງໄດ້ພະຍາຍາມໄປຕິດຕໍ່ກັບຊາຍຜູ້ຊື້ຂອງນັ້ນໄວ້ ເພື່ອຂໍຂອງນັ້ນຄືນ. ຊາຍຜູ້ນັ້ນໄມ່ຍອມຄືນໃຫ້ເປລ່າໆ, ເພາະເຂົາຊື້ໄວ້ ແລະ ເຂົາຮຽກລາຄາຢ່າງທີ່ນາຍຮຸ່ງ ແລະ ນາຍສົນໄມ່ສາມາດຈະຫາເງິນໄປຊື້ມາໄດ້. ບັນຫາວ່າ ນາຍຮຸ່ງຈະຄວນທຳປະການໃດ? ບັນຫາຂໍ້ທີ 9 ພະມ້າຂາຍທັບທິມ ນຳທັບທິມຢ່າງດີເຂົ້າມາຂາຍໃນກຸງເທບບ່ອຍໆ. ຄັ້ງໜຶ່ງພະມ້າທີ່ຂາຍທັບທິມນີ້ ມີທັບທິມຂະໜາດໃຫຍ່ມາກຄູ່ໜຶ່ງ, ໃຫຍ່ກວ່າທັບທິມອື່ນໆທີ່ມີມາ ແລະ ທັບທິມຄູ່ນີ້ມີຮູບຮ່າງຂະໜາດເທົ່າກັນ, ມີຄຸນນະພາບ ແລະ ນ້ຳດີເໝືອນກັນ, ເຈລະໄນຢ່າງດຽວກັນ. ເພາະຄວາມມຸ່ງໝາຍຈະໃຫ້ໃຊ້ເປັນຄູ່, ແຕ່ໄມ່ມີໃຄກ້າຊື້ທັງຄູ່ ເພາະລາຄາແພງມາກ. ຄົນໜຸ່ມທີ່ມັ່ງຄັ່ງສອງຄົນ, ຄົນໜຶ່ງຊື່ນາຍແກ້ວ ຊື້ໄວ້ເມັດໜຶ່ງ, ອີກຄົນໜຶ່ງຊື່ນາຍພອນ ຊື້ໄວ້ອີກເມັດໜຶ່ງ. ທັງສອງຄົນນີ້ໄມ່ຄ່ອຍຮູ້ຈັກມັກຄຸ້ນກັນ ແລະ ການຊື້ທັບທິມກໍຕ່າງຄົນຕ່າງຊື້, ໄມ່ເຄີຍໄດ້ຕິດຕໍ່ຮູ້ເລື່ອງລາວອະໄລກັນ. ນາຍແກ້ວເປັນຄົນຊື້ກ່ອນ ແລະ ນາຍພອນເປັນຄົນຊື້ທີຫຼັງ. ໂດຍເຫດທີ່ທັບທິມໃຫຍ່ມາກ, ຜູ້ທີ່ຊື້ໄວ້ກໍຢາກຈະນຳອອກອວດແກ່ຄົນທັງຫຼາຍ ເພື່ອອວດຄວາມມັ່ງຄັ່ງຂອງຕົວ. ຜະເອີນຄົນທັງສອງ ຄືນາຍແກ້ວກັບນາຍພອນ ຮູ້ຈັກມັກຄຸ້ນກັບຫຼວງຄະນາ. ຫຼວງຄະນາມີງານທີ່ບ້ານ, ເຊີນຄົນທັງສອງນີ້ໄປດ້ວຍ. ຄົນທັງສອງຕ່າງຄົນຕ່າງເອົາທັບທິມຂອງຕົວໄປໂດຍທີ່ຍັງໄມ່ໄດ້ທຳເປັນແຫວນ ຫຼື ທອງຮູບປະພັນຢ່າງໜຶ່ງຢ່າງໃດ, ນຳເອົາໄປແຕ່ສະເພາະທີ່ເປັນເມັດທັບທິມເທົ່ານັ້ນ. ນາຍພອນຄົນຊື້ທີຫຼັງໄດ້ໄປເຖິງບ້ານນັ້ນກ່ອນ ແລະ ເອົາເມັດທັບທິມອອກອວດຄົນທັງຫຼາຍ. ນາຍແກ້ວຄົນຊື້ເມັດແລກໄປເຖິງທີຫຼັງ, ເຫັນນາຍພອນກຳລັງອວດເມັດທັບທິມຂອງຕົວຢູ່, ກໍຍັງໄມ່ເອົາອອກມາອວດບ້າງ, ແຕ່ໄດ້ຫ້ອມລ້ອມຢູ່ໃນໝູ່ຄົນທີ່ລຸມດູທັບທິມຂອງນາຍພອນ. ນາຍພອນກ່າວອວດວ່າ ທັບທິມຂະໜາດນີ້ມີເມັດດຽວ, ພະມ້າທີ່ນຳມາຂາຍກໍນຳມາເມັດດຽວ, ແລະ ບັດນີ້ພະມ້າຄົນທີ່ຂາຍນັ້ນກໍເດີນທາງກັບປະເທດພະມ້າໄປແລ້ວ. ນາຍພອນຈຶ່ງເຊື່ອໃຈວ່າໄມ່ມີໃຄທີ່ຈະມີທັບທິມໃຫຍ່ ແລະ ດີເໝືອນເຂົາອີກ. ຕໍ່ໃຫ້ຫາທົ່ວກຸງເທບທັງກຸງ ກໍຫາທັບທິມໃຫຍ່ ແລະ ງາມຢ່າງນີ້ອີກໄມ່ໄດ້. ນາຍແກ້ວຊຶ່ງຢືນຫ້ອມລ້ອມລຸມດູຢູ່ໃກ້ຊິດ ໄດ້ຟັງຄຳອວດອ້າງຂອງນາຍພອນ ກໍເຂົ້າໃຈໄດ້ວ່າ ນາຍພອນໄດ້ອວດອ້າງດ້ວຍຄວາມຈິງໃຈ. ສຳລັບຕົວນາຍແກ້ວເອງ, ເຂົາຮູ້ວ່າທັບທິມຢ່າງດຽວກັນນີ້ມີຢູ່ຄູ່ໜຶ່ງ, ແຕ່ເຂົາໄດ້ຊື້ໄວ້ເມັດໜຶ່ງແລ້ວ, ເມື່ອພະມ້າຜູ້ຄ້າທັບທິມໄດ້ພົບກັບນາຍພອນ ກໍເຫຼືອທັບທິມພຽງເມັດດຽວ. ນາຍພອນຄົງໄມ່ຮູ້ຈິງໆວ່າມີທັບທິມອີກເມັດໜຶ່ງ. ຄົນຂາຍກໍຄົງໄມ່ບອກວ່າມີເມັດຄູ່. ຄົນຂາຍອາດຈະຫຼອກວ່າມີພຽງເມັດດຽວ ເພື່ອໃຫ້ໄດ້ລາຄາດີຂຶ້ນ. ນາຍແກ້ວຄຳນຶງຢູ່ວ່າ ຢາກຈະປ່ອຍໃຫ້ນາຍພອນອວດອ້າງຕໍ່ໄປ ແລ້ວເຂົາກໍຈະເອົາເມັດຂອງເຂົາອອກມາໃຫ້ດູ ເພື່ອສະແດງໃຫ້ເຫັນວ່າ ໄມ່ໃຊ່ນາຍພອນຄົນດຽວທີ່ມີທັບທິມຢ່າງນັ້ນ. ນາຍພອນຄົງອວດອ້າງທັບທິມຂອງຕົນເລື້ອຍໄປ. ຄົນທີ່ມາໃນງານບ້ານຫຼວງຄະນາກໍຫ້ອມລ້ອມກັນເຂົ້າມາຢ່າງໜາແໜ້ນ. ນາຍພອນກໍກ່າວອວດທັບທິມຂອງຕົນວ່າ ເປັນໜຶ່ງໄມ່ມີສອງ ແລະຄົນທັງຫຼາຍກໍເຫັນຈິງ ເພາະໄມ່ມີໃຄເຄີຍເຫັນທັບທິມໃຫຍ່ແລະງາມຢ່າງນີ້ອີກ. ມີຫຼາຍຄັ້ງທີ່ນາຍແກ້ວຈະຄວັກຂອງຕົວອອກມາສະແດງບ້າງ ແຕ່ກໍຍັງຣີລໍໃຫ້ນາຍພອນອວດອ້າງມາກໆເສຍກ່ອນ. ແຕ່ອີກປະດຽວໜຶ່ງກໍເກີດການລວນຂຶ້ນໃນໝູ່ຄົນທີ່ຫ້ອມລ້ອມດູທັບທິມນັ້ນ. ມີມືໜຶ່ງໄດ້ຄວ້າເອົາທັບທິມເມັດນັ້ນໄປ ໂດຍໄມ່ຮູ້ວ່າມືໄຫນ. ໝູ່ຄົນກໍລວນເຣເອະອະ. ນາຍພອນກໍຮ້ອງວ່າທັບທິມຂອງຕົວຫາຍ. ຫຼວງຄະນາຜູ້ເປັນເຈົ້າຂອງບ້ານຮູ້ສຶກເປັນຄວາມຮັບຜິດຊອບຢ່າງໃຫຍ່ ເພາະໄມ່ຮູ້ວ່າຄົນທີ່ຂະໂມຍທັບທິມນັ້ນຈະເປັນແຂກທີ່ເຊີນມາ ຫຼືເປັນຄົນໃນບ້ານຂອງຕົວ, ຈຶ່ງໃຫ້ສັ່ງປິດປະຕູບ້ານ ເພື່ອໄມ່ໃຫ້ໃຄໜີອອກຈາກບ້ານໄດ້. ບັນດາຄົນທີ່ໄດ້ຮັບເຊີນຫຼາຍຄົນຊຶ່ງຢູ່ໃນທີ່ນັ້ນ ລ້ວນແຕ່ຍິນດີສະແດງຄວາມບໍລິສຸດຂອງຕົວ ແລະບອກວ່າຍິນດີໃຫ້ຄົ້ນໃນຕົວທຸກຄົນ ເພື່ອສະແດງໃຫ້ເຫັນວ່າຕົວໄມ່ໄດ້ຂະໂມຍ. ນາຍແກ້ວຕົກຢູ່ໃນຖານະລຳບາກ ເພາະຕົວເອງມີທັບທິມຂອງຕົວຕິດມາເມັດໜຶ່ງ ຊຶ່ງເປັນເມັດຄູ່ ແລະມີລັກສະນະເໝືອນກັນໂດຍໄມ່ຜິດພ້ຽນ ແລະຕົວໄມ່ໄດ້ສະແດງອອກມາໃຫ້ຄົນເຫັນກ່ອນທີ່ທັບທິມເມັດນັ້ນຫາຍ ວ່າຕົວກໍມີເມັດໜຶ່ງເໝືອນກັນ. ເມື່ອຄົນທຸກຄົນຍອມໃຫ້ຄົ້ນ ຕົວກໍຈະຕ້ອງຍອມໃຫ້ເຂົາຄົ້ນດ້ວຍ. ເມື່ອຄົ້ນເຂົ້າກໍຈະພົບທັບທິມຂອງຕົວ ຊຶ່ງທຸກຄົນຈະຕ້ອງເຊື່ອວ່າເປັນທັບທິມຂອງນາຍພອນ. ເປັນການຍາກເຫຼືອເກີນທີ່ຈະທຳໃຫ້ຄົນເຊື່ອວ່າເປັນອີກເມັດໜຶ່ງຕ່າງຫາກ. ພະມ້າຂາຍທັບທິມກໍໄປເສຍແລ້ວ. ຖ້າຄົ້ນພົບທັບທິມໃນຕົວຂອງນາຍແກ້ວເຂົ້າ ຕົວກໍຈະຖືກຫາວ່າເປັນຂະໂມຍ. ບາງທີຫຼວງຄະນາເຈົ້າຂອງບ້ານຈະໄກ່ເກ່ຍສະໝັກສະໝານໄມ່ໃຫ້ມີການຟ້ອງຮ້ອງອະໄລກັນ, ແຕ່ນາຍແກ້ວຈະຕ້ອງເສຍທັບທິມເມັດນັ້ນ ເພາະຄົນທຸກຄົນຈະຕ້ອງຕັດສິນໃຫ້ຄືນໃຫ້ແກ່ນາຍພອນ ຊຶ່ງຄວາມຈິງເປັນຂອງຕົວແທ້ໆ. ນາຍແກ້ວເດືອດຮ້ອນທີ່ສຸດ ໄມ່ຮູ້ຈະຄວນທຳປະການໃດ. ຄວາມຄິດອັນໜຶ່ງໄດ້ເກີດຂຶ້ນແກ່ນາຍແກ້ວ ຄືວ່າເຖິງຢ່າງໃດເຂົາຈະໄມ່ຍອມເສຍທັບທິມຂອງເຂົາ. ເຂົາຈຶ່ງແຫວກອອກຈາກກຸ່ມຄົນທີ່ຫ້ອມລ້ອມ ຊຶ່ງທຸກຄົນເຫັນເປັນການພິລຸດ, ແຕ່ເຂົາກໍຕ້ອງຍອມທຳ ເພື່ອຮັກສາທັບທິມຂອງເຂົາໄວ້. ເຂົາລ່ຽງອອກມານອກວົງ, ພົບທີ່ແຫ່ງໜຶ່ງ ຊຶ່ງເຂົາຄິດວ່າເຂົາຈະເອົາທັບທິມຂອງເຂົາຊ່ອນຢ່າງແນບນຽນໄດ້. ເຂົາຈຶ່ງພະຍາຍາມຊ່ອນ, ແຕ່ການກະທຳຂອງເຂົາມິໄດ້ພົ້ນສາຍຕາຂອງຄົນ. ມີຄົນຮ້ອງເອະອະຊີ້ຕົວນາຍແກ້ວວ່າເປັນຄົນຂະໂມຍທັບທິມ ແລະຊີ້ທີ່ຊ່ອນ, ຊຶ່ງເມື່ອຫຼວງຄະນາ ແລະນາຍພອນ ແລະແຂກອື່ນໆຫຼາຍຄົນມາຄົ້ນດູ ກໍໄດ້ເມັດທັບທິມຈິງໆ. ປັນຫາວ່ານາຍແກ້ວຈະທຳຢ່າງໃດ? ປັນຫາຂໍ້ທີ 10. ຄຸນຍິງຄົນໜຶ່ງໄດ້ຮັບມໍລະດົກເຄື່ອງລາຍຄາມຈາກບິດາໄວ້ຫຼາຍຊິ້ນ, ແຕ່ດ້ວຍເຫດທີ່ຄຸນຍິງໄມ່ມີຄວາມຮູ້ໃນເລື່ອງເຄື່ອງລາຍຄາມເລີຍ, ຈຶ່ງໄດ້ຖິ້ມໄວ້ຢ່າງໄມ່ແລເຫັນເປັນຂອງມີຄ່າ. ອັນໄຫນຈະມີລວດລາຍຢ່າງໃດບ້າງ, ເປັນຂອງສະໄໝໃດ, ເປັນຊິ້ນດີເລວຢ່າງໃດ, ຄຸນຍິງໄມ່ສົນໃຈ. ຍິ່ງກວ່ານັ້ນ, ເມື່ອມີໃຄມາຂໍຢືມກໍໃຫ້ຢືມໄປ. ແຕ່ຜູ້ທີ່ມາຢືມນັ້ນກໍລ້ວນແຕ່ເປັນຜູ້ມີຫຼັກຖານ, ເປັນຜູ້ທີ່ຊອບພໍກັນ, ຊຶ່ງແນ່ໃຈວ່າຈະໄມ່ໂກງ. ຢູ່ມາຄັ້ງໜຶ່ງໄດ້ມີພະບໍລົມລາຊະໂອງການໂປດເກ້າໃຫ້ປະກວດເຄື່ອງລາຍຄາມ. ບັນດາຜູ້ທີ່ມີເຄື່ອງລາຍຄາມກໍນຳອອກມາຕັ້ງປະກວດໃນສະຖານທີ່ທີ່ຈັດໄວ້ເປັນພິເສດສຳລັບການປະກວດນີ້. ຄຸນຍິງໄມ່ໄດ້ເຂົ້າປະກວດກັບເຂົາ, ເພາະໄມ່ມີຄວາມຮູ້ວ່າຈະໄປຕັ້ງຈັດຢ່າງໃດ, ແລະຜູ້ທີ່ຂໍຢືມເຄື່ອງລາຍຄາມໄປບ້າງນັ້ນ, ເມື່ອຊາບວ່າຄຸນຍິງເອງໄມ່ປະກວດ, ກໍມາຂໍຮ້ອງວ່າຢ່າເພິ່ງຮຽກເຄື່ອງລາຍຄາມທີ່ຢືມໄປນັ້ນຄືນ, ເພາະມີບາງຊິ້ນທີ່ເປັນຊິ້ນດີມາກ, ຂໍໃຫ້ຜູ້ທີ່ຢືມໄປນັ້ນໄດ້ນຳເຂົ້າປະກວດເສຍກ່ອນ. ແຕ່ຢ່າງໃດກໍດີ, ໃນຖານະທີ່ມີຄົນຮູ້ກັນວ່າ ຄຸນຍິງກໍເປັນຄົນໜຶ່ງທີ່ມີເຄື່ອງລາຍຄາມມາກ ແລະໄມ່ໄດ້ເຂົ້າປະກວດ, ທາງການທີ່ຈັດງານປະກວດຈຶ່ງຂໍເຊີນໃຫ້ຄຸນຍິງເປັນກຳມະການຄົນໜຶ່ງທີ່ຈະຕັດສິນໃຫ້ລາງວັນເຄື່ອງລາຍຄາມທີ່ສົ່ງເຂົ້າມາປະກວດ. ຄຸນຍິງໄມ່ມີຄວາມຮູ້ແມ້ແຕ່ເລັກນ້ອຍ ແຕ່ການທີ່ໄດ້ເປັນກຳມະການນັ້ນເປັນກຽດສູງເຫຼືອເກີນ. ສຳລັບງານປະກວດທີ່ຈັດທຳຂຶ້ນໂດຍພະບໍລົມລາຊະໂອງການ, ເມື່ອເຖິງວັນເວລາທີ່ກຳນົດນັດ ສຳລັບການເດີນຕລວດເພື່ອໃຫ້ຄະແນນຕັດສິນ, ຄຸນຍິງກໍໄປທຳໜ້າທີ່ນີ້ ພ້ອມກັບຄົນອື່ນໆທີ່ໄດ້ຮັບແຕ່ງຕັ້ງເປັນກຳມະການດ້ວຍກັນ. ຜູ້ທີ່ໄດ້ຮັບແຕ່ງຕັ້ງເປັນກຳມະການນັ້ນ ລ້ວນແຕ່ເປັນຜູ້ຊ່ຽວຊານໃນເລື່ອງເຄື່ອງລາຍຄຣາມທັງສິ້ນ. ເຂົາພູດກັນວ່າເປັນຂອງສະໄໝນັ້ນສະໄໝນີ້, ເປັນຂອງຈີນແຜ່ນດິນນັ້ນແຜ່ນດິນນີ້, ຮຽກຊື່ຢ່າງນັ້ນຢ່າງນີ້. ຄຸນຍິງກໍອືອອຕາມເຂົາໄປ, ຄອຍຟັງສຽງຂ້າງມາກຈະກ່າວຊົມອັນໄຫນດີ ກໍພລອຍຊົມໄປກັບເຂົາດ້ວຍ, ສຽງຂ້າງມາກກ່າວຕິອັນໄຫນກໍພລອຍຕິໄປກັບເຂົາດ້ວຍ. ເນື່ອງຈາກທີ່ຄຸນຍິງເປັນຄົນສະຫຼາດຢູ່ແລ້ວ ຈຶ່ງພໍຈະເອົາຕົວລອດໃນເລື່ອງເປັນກຳມະການນີ້ໄດ້. ຄະນະກຳມະການໄດ້ສົນໃຈເປັນພິເສດໃນແຈກັນຄູ່ໃຫຍ່ ແລະ ສວຍງາມຄູ່ໜຶ່ງ. ທຸກຄົນຊົມວ່າເປັນຂອງດີມາກ, ເປັນຂອງສະໄໝລາຊະວົງຖັງ. ເຂົາພູດກັນເຖິງເທັກນິກໃນທາງລວດລາຍ ແລະ ເຫັນກັນເປັນສ່ວນມາກວ່າ ແຈກັນຄູ່ນັ້ນເປັນຊິ້ນເອກຊິ້ນໜຶ່ງໃນບັນດາຊິ້ນເອກທັງຫຼາຍ ທີ່ໄດ້ຜ່ານຕາກຳມະການມາແລ້ວ. ໃນຂະນະທີ່ພິຈາລະນາແຈກັນຄູ່ນັ້ນ, ຄວາມຈຳຂອງຄຸນຍິງກໍປາກົດຂຶ້ນມາວ່າເປັນຂອງຕົວເອງ. ຍິ່ງພິນິດພິເຄາະລວດລາຍ ກໍຍິ່ງຈຳໄດ້ໝັ້ນເໝາະວ່າເປັນຂອງຕົວ. ອັນທີ່ຈິງຄຸນຍິງໄມ່ເຄີຍເອົາໃຈໃສ່ໃນເລື່ອງເຄື່ອງລາຍຄຣາມທີ່ຕົວຮັບມໍລະດົກ, ແຕ່ກໍເຄີຍຜ່ານ, ເຄີຍເຫັນ, ເຫັນມາຕັ້ງແຕ່ເລັກຈົນໂຕເສຍດ້ວຍຊ້ຳ. ເຖິງແມ້ຈະໄມ່ໄດ້ຕັ້ງໃຈຈຳ, ເມື່ອມາໄດ້ຮັບຄຳຊົມເຊີຍຂອງກຳມະການ, ສິ່ງທີ່ເຄີຍເຫັນເຄີຍຜ່ານກໍອາດຈະປາກົດຂຶ້ນມາໃນຄວາມຈຳໄດ້. ຄຸນຍິງໄມ່ພູດອະໄລໃນຊັ້ນແລກ, ແຕ່ເມື່ອກຳມະການຕັດສິນໃຫ້ລາງວັນຢູ່ໃນຈຳພວກຊັ້ນທີໜຶ່ງແລ້ວ, ຄຸນຍິງຈຶ່ງເຜີຍຄວາມຈິງແກ່ກຳມະການອື່ນໆວ່າ ແຈກັນຄູ່ນີ້ເປັນຂອງຕົວເອງ. ມີຄົນອື່ນຂໍຢືມມາປະກວດ, ແຕ່ເວລານີ້ຈຳໄມ່ໄດ້ວ່າໃຄເປັນຜູ້ຢືມແຈກັນຄູ່ນີ້, ເພາະຂໍຢືມກັນຫຼາຍລາຍ. ກຳມະການຄົນໜຶ່ງ ຊຶ່ງເປັນຄົນມັ່ງມີມາກ ໄດ້ສະເໜີແກ່ຄຸນຍິງວ່າ ຖ້າຄຸນຍິງໄມ່ປະສົງທີ່ຈະເກັບໄວ້ ຫຼືວ່າຄຸນຍິງມີຊິ້ນອື່ນທີ່ດີໆຢູ່ມາກມາຍແລ້ວ, ເຂົາກໍຈະຂໍຊື້ແຈກັນຄູ່ນີ້. ຄຸນຍິງຍິນດີຂາຍ, ເພາະອັນທີ່ຈິງຕົວເອງກໍໄມ່ສົນໃຈຈິງໆ. ຖ້າຫາກຈະຂາຍໄດ້ລາຄາມາກ, ກໍຍິນດີຈະຂາຍເອົາເງິນມາຊື້ຂອງອື່ນດີກວ່າທີ່ຈະເກັບເຄື່ອງລາຍຄຣາມໄວ້, ຊຶ່ງຕົວເອງກໍໄມ່ເຫັນປະໂຫຍດອະໄລມາກນັກ. ຈຶ່ງໄດ້ມີການວ່າລາຄາກັນ. ໃນທີ່ສຸດກໍຕົກລົງກັນເປັນລາຄາເງິນຈຳນວນໃຫຍ່ຈຳນວນໜຶ່ງ, ຊຶ່ງຜູ້ຊື້ຍິນດີວາງເງິນມັດຈຳສ່ວນໜຶ່ງທັນທີ, ເພາະເຂົາຢາກໄດ້ມາກ. ສ່ວນເຄື່ອງລາຍຄຣາມນັ້ນ ເຂົາຈະຮັບໄປເມື່ອການປະກວດເສັດສິ້ນລົງແລ້ວ. ຄຸນຍິງຮັບເງິນມັດຈຳມາ, ພໍເສັດການປະກວດແລ້ວກໍຮຽກຄືນຂອງທຸກຊິ້ນທີ່ຄົນຢືມໄປ. ທຸກລາຍໄດ້ນຳຂອງມາສົ່ງຄືນ, ແຕ່ໄມ່ມີແຈກັນຄູ່ນີ້. ມີແຈກັນຫຼາຍຄູ່ຂະໜາດດຽວກັນ, ແຕ່ໄມ່ໃຊ່ລາຍດຽວກັນ. ຜູ້ທີ່ຂໍຢືມໄປກໍເປັນຜູ້ມີຫຼັກຖານ ແລະ ຮັກໃຄ່ນັບຖືກັນມາຊ້ານານ, ເຊື່ອໄດ້ວ່າຈະໄມ່ຄົດໂກງສັບປ່ຽນເອົາຂອງອື່ນມາໃຫ້. ຍິ່ງກວ່ານັ້ນ, ຄຸນຍິງໄດ້ຮຽກທະນາຍໃນບ້ານຊຶ່ງເປັນຄົນເກົ່າ, ດູແລຮັກສາເຄື່ອງລາຍຄຣາມມາຕັ້ງແຕ່ຄັ້ງບິດາຂອງຕົນຍັງເລ່ນເຄື່ອງລາຍຄຣາມຢູ່. ຄົນຮັກສາກໍຢືນຢັນວ່າ ຂອງທີ່ນຳມາສົ່ງນັ້ນຖືກຕ້ອງຕາມທີ່ຢືມໄປ. ເປັນອັນວ່າ ແຈກັນຄູ່ທີ່ໄດ້ຮັບຊົມເຊີຍຈາກຄະນະກຳມະການວ່າເປັນຂອງດີພິເສດ ໄດ້ລາງວັນຊັ້ນທີໜຶ່ງ ແລະ ທີ່ຄຸນຍິງຕົກລົງຂາຍໃຫ້ແກ່ກຳມະການຄົນໜຶ່ງດ້ວຍລາຄາແພງນັ້ນ ໄມ່ໃຊ່ຂອງຄຸນຍິງ. ຄຸນຍິງໄມ່ມີຄວາມຈຳລະອຽດພໍ, ເວລາພູດກໍອືອອໄປຕາມຄົນອື່ນ, ໄມ່ມີຄວາມຮູ້ອະໄລໃນເລື່ອງເຄື່ອງລາຍຄຣາມ. ອຸປາທານທີ່ຄິດວ່າເປັນຂອງຕົວ ທຳໃຫ້ເຫັນເປັນລວດລາຍທີ່ເກີດຂຶ້ນມາໃນຄວາມຈຳ, ຊຶ່ງທີ່ຈິງເປັນອຸປາທານ ແລະ ເປັນຄວາມຫຼອກຫຼອນ. ແຕ່ຄຸນຍິງໄມ່ສາມາດຈະສະແດງອອກໄປໄດ້ວ່າ ຕົວດູຜິດໄປ, ເພາະການສະແດງວ່າດູຜິດນັ້ນ ເປັນການສະແດງວ່າຕົວໄມ່ມີຄວາມຮູ້ດ້ວຍ. ຂອງໂບລານຄົນລະຍຸກຄົນລະສະໄໝ ຍ່ອມມີເຄື່ອງໝາຍສະແດງຄວາມຜິດແຜກແຕກຕ່າງຢ່າງແຈ້ງຊັດ ໃນສາຍຕາຂອງຜູ້ຊ່ຽວຊານ. ຖ້າຈະສາລະພາບວ່າດູຜິດຈຳຜິດ ກໍເທົ່າກັບສາລະພາບວ່າຕົວໄມ່ມີຄວາມຮູ້ອະໄລເລີຍ, ຊຶ່ງຄຸນຍິງໄມ່ສາມາດຈະສາລະພາບຢ່າງນັ້ນໄດ້ ເພາະໄດ້ທຳໜ້າທີ່ກຳມະການ ແລະ ສະແດງວ່າເປັນຜູ້ຊ່ຽວຊານມາແລ້ວ. ມີຢູ່ທາງໜຶ່ງ ຄືຈະຕ້ອງໄປສືບເສາະໃຫ້ຮູ້ວ່າ ແຈກັນຄູ່ນັ້ນ ຄູ່ທີ່ກຳມະການຊົມເຊີຍ ແລະ ໄດ້ຮັບລາງວັນຊັ້ນທີໜຶ່ງນັ້ນເປັນຂອງໃຄ, ແລ້ວກໍໄປຊື້ເອົາມາເພື່ອແກ້ໜ້າ. ແຕ່ກໍໄມ່ເຫັນທາງຈະສຳເລັດ, ເພາະຂອງທີ່ເຂົ້າປະກວດໄດ້ລາງວັນຊັ້ນທີໜຶ່ງນັ້ນ ເຈົ້າຂອງຍ່ອມຈະໄມ່ຍອມຂາຍ. ຫຼືຖ້າຍອມຂາຍກໍຕ້ອງເປັນລາຄາແພງເຫຼືອຫຼາຍ, ຄຸນຍິງຈະຕ້ອງຂາດທຶນມາກ ແລ້ວກໍຈະປິດຄວາມໄວ້ໄມ່ຢູ່. ລົງທ້າຍຄົນຊື້ກໍຈະຮູ້ວ່າໄມ່ໃຊ່ຂອງຄຸນຍິງ, ຄວາມກໍຈະແຕກອອກໄປວ່າຄຸນຍິງເຂົ້າໄປເປັນກຳມະການ, ສະແດງຄວາມຮູ້ຄວາມຊຳນານ ໂດຍທີ່ຕົນເອງໄມ່ມີຄວາມຮູ້ອະໄລເລີຍ. ແມ້ແຕ່ຈະຈຳຂອງຕົວກໍຈຳໄມ່ໄດ້, ຈຶ່ງເປັນປັນຫາວ່າຄຸນຍິງຈະຄວນທຳຢ່າງໄລ. ປັນຫາຂໍ້ 11 ເປັນເລື່ອງໃນໜັງສືສາມກົກ ຊຶ່ງຍົກມາຕັ້ງເປັນປັນຫາກັນ. ເລື່ອງໃນສາມກົກມີຢູ່ວ່າ ຫັນຊຸຍເປັນຂ້າລາຊະການເກົ່າ, ຄຸ້ນເຄີຍກັບໂຈໂฉມາກ່ອນ, ພາຍຫຼັງມາແຕກຕ່າງກັນ. ຫັນຊຸຍມາໄດ້ມ້າເฉວເປັນພວກ, ມ້າເฉວເປັນທະຫານທີ່ມີຝີມືມາກ. ຫັນຊຸຍໄດ້ເພິ່ງພາອາໄສມາກ ແລະ ຄວາມຮ່ວມມືຂອງມ້າເฉວນັ້ນ ສາມາດຈະທຳໃຫ້ຫັນຊຸຍໄດ້ໄຊຊະນະໃນການຕໍ່ສູ້ກັບໂຈໂฉ. ໂຈໂฉຈຶ່ງເຫັນວ່າ ການທີ່ຈະເອົາຊະນະໄດ້ງ່າຍໆ ກໍຄືຫາອຸບາຍທຳໃຫ້ມ້າເฉວກັບຫັນຊຸຍແຕກກັນ. ວັນໜຶ່ງ ໂຈໂฉກັບຫັນຊຸຍຍົກອອກໄປເຖິງສະໜາມຮົບ, ແທນທີ່ໂຈໂฉຈະສົ່ງທະຫານເຂົ້າຮົບ, ກັບຂໍພົບພູດຈາກັບຫັນຊຸຍກາງສະໜາມຕົວຕໍ່ຕົວ. ໂຈໂฉແກ້ງພູດແຕ່ພຽງທັກທາຍປາໄສ, ໄມ່ພູດເຖິງເລື່ອງການຮົບພຸ່ງ, ແລ້ວກໍສັ່ງໃຫ້ເລີກທັບກັບ, ໄມ່ໄດ້ຮົບກັນ. ເມື່ອຫັນຊຸຍກັບມາຄ້າຍ, ມ້າເฉວຖາມເຖິງຂໍ້ຄວາມທີ່ພູດກັນ. ຫັນຊຸຍບອກຕາມຄວາມຈິງ. ມ້າເฉວກໍສົງໄສວ່າຫັນຊຸຍແກ້ງປິດຄວາມ. ຄວາມລະແວງສົງໄສໄດ້ເລີ່ມມີຂຶ້ນ. ຕໍ່ມາອີກວັນໜຶ່ງ, ໂຈໂฉເອົາກະດາດເປົ່າໃສ່ຊອງຢ່າງຈົດໝາຍ ສົ່ງໄປໃຫ້ຫັນຊຸຍ. ມ້າເฉວມາຖາມ, ຫັນຊຸຍບອກວ່າໄມ່ມີຂໍ້ຄວາມອະໄລ, ມີແຕ່ກະດາດເປົ່າ. ມ້າເฉວກໍໄມ່ເຊື່ອອີກ. ແລະ ຄາວນີ້ມ້າເฉວພູດອອກມາຕົງໆ, ຫັນຊຸຍຄົງຈະເອົາໃຈອອກຫ່າງໄປເຂົ້າຂ້າງໂຈໂฉ. ຫັນຊຸຍຕ້ອງການຈະພິສູດຄວາມບໍລິສຸດຂອງຕົວ, ຈຶ່ງບອກວ່າພລຸ້ງນີ້ຈະອອກໄປພົບພູດກັບໂຈໂฉ ແລະ ໃຫ້ມ້າເฉວໄປຄອຍແອບຟັງ. ຄຣັນຫັນຊຸຍອອກໄປໜ້າຄ້າຍ, ໃຫ້ໄປເຊີນໂຈໂฉມາພົບກັນ. ໂຈໂฉໄມ່ອອກມາ, ໃຫ້ໂຈຫອງມາແທນຕົວ. ໂຈຫອງມາພູດກັບຫັນຊຸຍວ່າ ໜັງສືລັບທີ່ມີໄປເຖິງນັ້ນໃຫ້ປິດຄວາມໃຫ້ມິດຊິດ, ຢ່າໃຫ້ແພຮ່ງພາຍໄປໄດ້. ມ້າເฉວແອບໄດ້ຍິນຂໍ້ຄວາມອັນນັ້ນກໍໂກດມາກ, ເຖິງກັບຈະຂ້າຫັນຊຸຍ, ແຕ່ພວກຫັນຊຸຍປ້ອງກັນໄວ້ໄດ້. ຫັນຊຸຍຈຶ່ງໄປອ່ອນນ້ອມຢູ່ກັບໂຈໂฉ, ຈຶ່ງຕັ້ງເປັນປັນຫາວ່າ ຫັນຊຸຍຄວນຈະທຳຢ່າງໄລ ຈຶ່ງຈະໄມ່ເກີດເລື່ອງຮ້າຍແຮງຈົນຕ້ອງແຕກກັບມ້າເฉວ. ເລີ່ມຕັ້ງແຕ່ໂຈໂฉມີອຸບາຍຄັ້ງແລກທີ່ມາສົນທະນາປາໄສໃນສະໜາມຮົບແທນທີ່ຈະຮົບກັນ, ຫັນຊຸຍຄວນຈະທຳຢ່າງໄລ ມ້າເฉວຈຶ່ງຈະໄມ່ຕັ້ງຕົ້ນສົງໄສຜິດໃຈ, ຫຼືຖ້າຄັ້ງແລກໄມ່ໄດ້ທຳອະໄລ, ຄັ້ງທີ່ສອງເມື່ອໄດ້ຮັບຈົດໝາຍຄວນຈະທຳຢ່າງໄລ, ຫຼືໃນທີ່ສຸດເມື່ອໄດ້ພົບກັບໂຈຫອງແລ້ວເຊັ່ນນີ້ ຈະຄວນທຳຢ່າງໄລ? ປັນຫາຂໍ້ທີ 12 ພະຍາເສນາສັ່ງຂຸນລິຂິດເລຂານຸການວ່າ ໃຫ້ຣີບສົ່ງປະກາດສະບັບໜຶ່ງໄປໂຄສະນາເປັນການດ່ວນ. ຂຸນລິຂິດສັ່ງສະໝຽນອີກຕໍ່ໜຶ່ງໃຫ້ຈັດການ. ວັນລຸ້ງຂຶ້ນສະໝຽນນັ້ນປ່ວຍແລະລາ 3 ວັນ. ໃນວັນທີສອງ ພະຍາເສນາຖາມຂຸນລິຂິດວ່າ ໄດ້ຈັດການເລື່ອງໂຄສະນາປະກາດທີ່ສັ່ງນັ້ນແລ້ວຫຼືຍັງ? ຂຸນລິຂິດຕອບວ່າ ຈັດການຮຽບຮ້ອຍແລ້ວ. ຈົນວັນທີສາມກໍຍັງໄມ່ປາກົດວ່າ ໄດ້ມີປະກາດນັ້ນອອກໂຄສະນາໃນທາງໜຶ່ງທາງໃດ. ວັນທີສີ່ ສະໝຽນຫາຍປ່ວຍກັບມາບອກຂຸນລິຂິດວ່າ ປະກາດສະບັບທີ່ສົ່ງໄປໂຄສະນານັ້ນຫາໄມ່ພົບ, ຈຶ່ງຍັງໄມ່ໄດ້ສົ່ງໄປ. ຂຸນລິຂິດກັບສະໝຽນຊ່ວຍກັນຫາປະກາດສະບັບນັ້ນກໍຫາໄມ່ໄດ້, ສຳເນົາອື່ນກໍໄມ່ມີ, ນອກຈາກອີກສຳເນົາດຽວທີ່ພະຍາເສນາເກັບໄວ້ເອງ. ເມື່ອເປັນດັ່ງນີ້, ຂຸນລິຂິດຈະທຳປະການໃດ? ປັນຫາຂໍ້ທີ 13 ພະຈຳຣຽງເຊີນຫຼວງຈຳລັດໄປແຕ່ງງານບຸດຕຣີ ຫຼວງຈຳລັດໄມ່ຊາບທີ່ຢູ່ຂອງພະຈຳຣຽງແນ່, ໄດ້ສອບຖາມຊື່ຖະໜົນແລະຕຳບົນບ້ານໄວ້ຮຽບຮ້ອຍ. ເມື່ອເຖິງກຳນົດວັນເວລາ, ຫຼວງຈຳລັດກໍໄປພົບບ້ານໃນຕຳບົນແລະຖະໜົນທີ່ຈົດຈຳໄວ້ວ່າເປັນບ້ານພະຈຳຣຽງ. ເຫັນມີຜູ້ຄົນມາກ, ສະແດງວ່າມີງານມົງຄົນ. ຫຼວງຈຳລັດຈຶ່ງເຂົ້າໄປ, ໄດ້ການຕ້ອນຮັບຢ່າງຮຽບຮ້ອຍ. ຫຼວງຈຳລັດມອບຂອງຂວັນອັນມີຄ່າ ຊຶ່ງຊື້ໄປສຳລັບຄູ່ບ່າວສາວ ໃຫ້ແກ່ຄົນທີ່ມາຮັບ, ເຂົ້າໄປນັ່ງຢູ່ໃນໝູ່ແຂກ, ໄມ່ພົບໃຄທີ່ຮູ້ຈັກ ແລະ ໄມ່ເຫັນພະຈຳຣຽງ. ເຂົ້າໃຈວ່າພະຈຳຮຽງຄົງຕິດທຸລະວຸ່ນຢູ່ ໃນຖານເປັນເຈົ້າພາບ, ຈົນກະທັ່ງເຖິງເວລາລົດນ້ຳມົນຄູ່ບ່າວສາວ ກໍຍັງໄມ່ເຫັນພະຈຳຮຽງ, ແຕ່ຫຼວງຈຳລັດກໍໄດ້ໄປລົດນ້ຳມົນຄູ່ບ່າວສາວ ແລ້ວລໍຈົນພິທີລົດນ້ຳມົນເສັດສິ້ນ ຈຶ່ງຖາມຄົນທີ່ມີໜ້າທີ່ຮັບແຂກວ່າ ພະຈຳຮຽງຢູ່ທີ່ໄຫນ? ຜູ້ນັ້ນຕອບວ່າ ເຂົາເຊີນພະຈຳຮຽງເໝືອນກັນ, ແຕ່ພະຈຳຮຽງມາໄມ່ໄດ້, ເພາະພະຈຳຮຽງກໍແຕ່ງງານລູກສາວເໝືອນກັນ, ວັນເວລາດຽວກັນ ແລະ ຢູ່ບ້ານໃກ້ໆກັນນີ້ເອງ. ເມື່ອໄດ້ຟັງດັ່ງນີ້, ຫຼວງຈຳລັດຈຶ່ງຊາບແນ່ວ່າຕົວເຂົ້າບ້ານຜິດ, ຈຶ່ງຕັ້ງເປັນປັນຫາວ່າ ຫຼວງຈຳລັດຈະຄວນທຳປະການໃດ? ປັນຫາຂໍ້ທີ 14 ປັນຫາຂໍ້ນີ້ໄມ່ໄດ້ຢູ່ໃນໜັງສືຫໍສະໝຸດທີ່ກ່າວຂ້າງຕົ້ນ, ແຕ່ຂ້າພະເຈົ້າໄດ້ພົບໃນທີ່ອື່ນ, ເຫັນວ່າຂົມຂຳດີ, ຈຶ່ງນຳມາໄວ້ໃນທີ່ນີ້ດ້ວຍ. ຊາຍໜຸ່ມຄົນໜຶ່ງໄປໃນງານສະໂມສອນ ຊຶ່ງຈັດຂຶ້ນພາຍໃນບ້ານຂອງຜູ້ມັ່ງຄັ່ງຄົນໜຶ່ງ, ຊຶ່ງເປັນງານໃຫຍ່. ຕົວເອງໄມ່ຮູ້ຈັກມັກຄຸ້ນກັບເຈົ້າຂອງບ້ານ, ແຕ່ໄປໄດ້ເພາະເພື່ອນຄົນໜຶ່ງພາໄປ. ເມື່ອໄປເຖິງກໍພົບຄົນເຕັມບ້ານ. ເພື່ອນທີ່ພາໄປກໍສົນໃຈຢູ່ກັບການເຕັ້ນລຳ. ຊາຍໜຸ່ມຜູ້ນັ້ນເຕັ້ນລຳໄມ່ເປັນ ແລະ ໄມ່ຮູ້ຈັກຄຸ້ນເຄີຍກັບໃຄ, ກໍນັ່ງດູຄົນອື່ນເຕັ້ນລຳເສີຍໆ. ໃນຊັ້ນຕົ້ນກໍໄມ່ເປັນໄລ, ແຕ່ລົງທ້າຍກໍເບື່ອ, ຈະຊວນເພື່ອນກັບກໍເກງໃຈ, ເພາະເພື່ອນຊອບເຕັ້ນລຳມາກ, ເປັນອັນຕ້ອງນັ່ງຢູ່ດ້ວຍຄວາມເບື່ອໜ່າຍຢ່າງນັ້ນເອງ. ເວລາກໍລ່ວງໄປມາກ. ຄັ້ງໜຶ່ງເຂົາລອງຊວນເພື່ອນກັບ, ເພື່ອນບອກວ່າຍັງສະໜຸກສະໜານຢູ່ກັບການເຕັ້ນລຳ. ຊາຍຜູ້ນັ້ນລໍໄປອີກ, ຈົນເບື່ອມາກເຂົ້າທຸກທີ, ຈຶ່ງເກີດຄວາມຄິດວ່າຈະລ່ຽງໜີໄປເສຍເອງໂດຍໄມ່ບອກໃຫ້ເພື່ອນຮູ້, ແຕ່ກໍເກງເພື່ອນຈະຫາ ແລະ ວິຕົກ, ເຂົາຈຶ່ງໄມ່ຮູ້ວ່າຈະທຳປະການໃດ. ແຕ່ເຂົາໄດ້ສັງເກດເຫັນຊາຍຄົນໜຶ່ງມີທ່າທາງຢ່າງດຽວກັບເຂົາ, ຄືດູທ່າເໜື່ອຍໜ່າຍເຕັມທີ, ນັ່ງຢູ່ໂຕະໃກ້ໆກັນ ແລະ ໄມ່ເຫັນອອກໄປເຕັ້ນລຳ, ໜ້າຕາສະແດງວ່າເບື່ອງານນີ້ເຊັ່ນດຽວກັບເຂົາ. ເຂົາຈຶ່ງເຂົ້າໄປພູດກັບຊາຍຜູ້ນັ້ນ, ບອກຄວາມປະສົງວ່າຢາກຈະລ່ຽງໜີໄປເສຍກ່ອນ. ຖ້າເພື່ອນຂອງເຂົາອອກມາຈາກເຕັ້ນລຳ, ກໍຂໍໃຫ້ຊ່ວຍບອກເພື່ອນດ້ວຍວ່າເຂົາກັບບ້ານແລ້ວ. ທຳໄມທ່ານຈະຣີບກັບລະ? ຊາຍຜູ້ນັ້ນຖາມ. ໄມ່ເຫັນສະໜຸກອະໄລເລີຍ. ຊາຍໜຸ່ມນັ້ນຕອບ. ທ່ານໄມ່ສະໜຸກເລີຍເຫຼື? ຊາຍນັ້ນຍ້ອນຖາມ. ฉัນສັງເກດດູທ່ານກໍເຫັນທ່ານໄມ່ສະໜຸກເລີຍ. ຊາຍໜຸ່ມນັ້ນກ່າວ. ທ່າທາງທ່ານກໍເບື່ອງານນີ້ເຕັມທີໄມ່ໃຊ່ຫຼື? ຊາຍຄົນນັ້ນຫົວເລາະ. ຂໍຄວາມກະລຸນາຊ່ວຍບອກເພື່ອນຂອງຜົມຕາມທີ່ຜົມສັ່ງນີ້ດ້ວຍ. ຊາຍໜຸ່ມກ່າວຕໍ່. ຜົມຈະບອກໃຫ້. ຊາຍນັ້ນຕອບ. ຫວັງໃຈວ່າທ່ານຈະຍັງໄມ່ກັບເສຍ ກ່ອນທີ່ຈະໄດ້ພົບບອກແກ່ເພື່ອນຂອງຜົມ. ຊາຍໜຸ່ມນັ້ນພູດເພື່ອໃຫ້ແນ່ໃຈ. ຜົມໄປໄຫນໄມ່ໄດ້ ເພາະຜົມເປັນເຈົ້າຂອງບ້ານ. ຊາຍນັ້ນຕອບ. ປັນຫາມີວ່າ ຊາຍໜຸ່ມຜູ້ນັ້ນຈະຄວນທຳປະການໃດ? ປັນຫາຕ່າງໆດັ່ງທີ່ຍົກມານີ້ ເປັນອຸປະກອນຢ່າງດີສຳລັບການຝຶກຫັດການຕັດສິນໃຈໂດຍປັດຈຸບັນທັນດ່ວນ. ການຫັດຄິດປັນຫາຊະນິດນີ້ຍ່ອມຈະຊ່ວຍຝຶກກຳລັງຄວາມຄິດໂດຍໄມ່ຕ້ອງສົງໄສ. ທ່ານຜູ້ອ່ານອາດຈະພົບປັນຫາຢ່າງນີ້ໃນທີ່ອື່ນໆອີກ, ແລະ ຖ້າເຮົາເກັບມາຄິດເລ່ນໄວ້ສະເໝີໆ ກໍຈະຊ່ວຍສ້າງກຳລັງຄວາມຄິດໃນການຕັດສິນໃຈໃຫ້ແກ່ເຮົາເປັນອັນມາກ.